จักกะเปรียงทอลำลายป้องสัจตุติหนอตอมหนอปวยหามกลึกหมอสัจนะบรอลายโลกะหนอทอผู่ตุ่ยได้ตุ่ยติกันละอั้นจอวอผู่ตุ่ยมะมะลองตอปะละฉะกอနေခောပဏ္ဏမယေသောကရောအနေတိကေသောဝေဖုကောအတိကုန်တေအန္တိကေသောဝေဖုကောဖတ်တွင်ကတေမယေမိန်ဥနောအနေတိကေသောတေတေကေကလောကေလောနေဖုကောဝေဟွန်ဘွန်ဟံကရောတောအတိကုန်တံတနောနေဆွတ်ကေလောကေကလေကံအတိကေတောတိတမေအလောကေလောတုဘုကောဟွန်ပွန်နန္ဒရရတ်ကောဖတင်ကတေတနောနေကေစပက်ကောကေနုမောဟကလေနေသောကရုံတံဟေလောသဝရမလန္တရိပွန်ဟံကရရတ်မေလောကေလောကောဟုတ်ကွယ်နဲ့မြော်ရဲကဲကဲကဲတို့တင်ညော်ရဲကဲနှုတ်မုံအံ့ကောစွတ်ကဲစပန်တော့ကတော့နှုတ်လို့စွဲရဲမူဟာတော့အံ့တအဝပြူအတွေ့တဲ့ခုနကရမလန်တော်အုံးတော့ကန့်ကလေးစုံတော်တဲ့တက်ဟန်တက်တော့ကဲကောတို့တင်ရဲဥကေပတ်မောတဲ့ခေါတနုကဲဘင်္ဂတိကလင်ပတ်မောဲဟနုသောပြူတေးလိုက်တို့တင်ပွေပတ်မောရဲဇကလေးကောက်ကောက်လေးနှုံကံလငယ်ကဘုံကောင်စီအောင်ပုကံတော်မောင်လည်းမောကြောင့်လောင်းတည်းခေါကောက်လွန်ချစ်မှန်တို့ရတော်ဆက်ကတိမောင်တော်ဟောကဲလွန်ချစ်လူမှန်တဲ့ကုနောကောက်တော်မဟာတဲ့လူလုံးပြတ်တော်ဘုံကတဲ့ကဲတဲ့တည်ရင်လူမှုဘဲဘုံကအင်းကုနောကဲတဲ့တည်ရင်တော်အဖြစ်မုတ်လွန်ကြံမှန်တဲ့ကဲဘုံကတော်တဲ့အပတ်လိကြိုက်အကဲဘုံကတဲ့ကဲတဲ့တည်ရင်တော်တည်းတကရပတ်လိကြိုက်လိနုံကံကဲတေအေဆုံးဘုံကြောက်တော်တဲ့ဘီယုတ်တည်းမတလာတော့ဆောက်ပတိုင်ပတိုင်မို့တဲ့ဒီပတ်မောနုညဟမရိနောတိုင်းကျရိနောတော့တဲ့မလောတော့ဘနောကဘုံတော့မောကဟာမလို့ခုနကရဘူးတို့ဘီယုတ်တုံတို့ပတ်မောဟာကခုနကရငေမကဒီကျဲတဲ့ဘီယုတ်တို့ပတ်မောဟာကအေးခုနကကပြောထတိယံကလုံးချုံမန်တကပြောတင်းတဲ့ပတ်လိကြိုက်နေညဟမခွာကဘုကစင်ဟန်တေးရထဲထဲတော့ကမလောတော့ရဲ့နှောက်မှလိုက်တဲ့ဧလကောတုမတ်တန်ကြပဒသသနတတော်ရညတော်လောက်ကေတတော်ပောက်ကေလန့်စွန့်မဲ့ပြီချက်ဘုံကပန်းတို့တိကြည်ကရောတန်တော်တကောမှန်သေးစရိပတ်တော်ပန်းမောချက်လိနုံမနုတုတ္တမဲ့လူကြပုတ္တတော်ဘုံကပလော့အယံနှုတ်လက်တိမုံတေသောကြည်ကရောတို့တမလွန်တော်တိကလင်ပန်းမောတို့ကသသနကြည်ကရောတို့တိကိထလေတုံအထောကမထန်ဧလကောတိကြည်ကရောဟံဘျုရအထောကမထန်ဒီဘနပတ်ထောဥပ္ပောနကိကလမန်တော်ကေတဲမန်တော်ကြည်ကရောဟံဘုံကောအရိမဆတ်ငဲကတိဘျုမကေလွန်ထောတို့တိဘျုမကေချေထောတို့တိဘျုသမကကလွန်မန်မောင်နေကောကြည်ကရောမကေတဲနဲ့နိဘျုဘျုတော့သမကညတော်ဟတ်ချန်မောင်ထောညတော်ကလွန်မောင်ထောနေတယ်နေတို့တို့တောင်းတို့ကောတက်လွန်ထောမနောကကြည်ကရောမကေကဟာမရိဘုံကောဒီပိုက်တဲ့ပါဆတ်ပြုအပ်တော့မှရတာကလို့တဲ့မကေကျူအညိမတန်တဲ့တဲ့နေပြုပြုသမကလုံးမောင်ခေါ်ဘုံတော့နဲ့ဒီနေတို့တော့တဲ့မောင်ဘုံတော့ဟူထောက်ဘူးကကြိကရမကေဟံဘကမတန်နံပါဆက်အေလောကမယ်လူချက်ဘုဒ္ဓဆုတော်တဲ့ဘောင်ထထပေါက်လို့ကလင်းတော့တဲ့ခွင်ကတော့ဒီဘနုတ်ပြုပြုပွဲကျွန်တော်ကြရဲ့အကျံကျိုးပြန်တဲ့ကြောင့်လေတတ်မစောထောဖို့နေမကေဘုံကတဲ့ညနောက်ကိုကြိတ်တိုင်းတာဥပတ်မောဟိတဲ့ဟဲ့အနေကုံတော့မေတ္တာဆောင်မို့ဘူးအတ္တကအရံထောင်မုတ်နဲ့ညတဲ့ဘာမဘနောတတ်တော်ဆိုင်ကြဘာလကေအာမောကြကတိအကောင့်ညညတိုင်းတဲ့ယုတ်တမပုတ်ကချေးညာပြုတ်တမပုတ်ဟတ်သက်ဆောင်မန်မုံနဲ့တော်ဆိုင်ကတိဓမ္မကြတိုင်းလာညာကရတိအင်းညကတိရောထပလန့်တော့တို့တွေတို့မနဲ့တိတိုက်ပွင့်တော့ဘောပထမအဖွဲကတိထောကြရေဘွက်မဲ့တိတိုက်လမ်းလိုက်ကမ္မတော့တိပြန်ပတ်မောဘနောရှင်ဘူးမုချေညာတမ္မတော့တိကေပတ်မောတော့ဘောတော့ကဆာနာတော့ရောကညမကေမှန်တမ္မတော့မတန်တို့တိအဟတ်နုကပလော့နေပရောဂျုညာမောဆပ်ပြော့ကပြေတိပရောဂျုညာထောပြုတ်တော့တိထောယောတိတိုက်ခန္ဓာထောယောတိတိုက်တို့တိမလောင်းတော့တိအကကပွင့်တော့လမ်းလိုက်အဲဂုဏကထောယောတိတိုက်တို့တိပလိုင်းဥန္ဒရတဲ့ကိုပတ်ဟမောတို့ကဆန်းစနဲကြည်ကရောတော့ကျောင်းတိနုံကံအေပောင်းကေပုံကောက်တဲ့မုညေဟံဗမလာတော့တိ
ဣတိဘုရောသဗ္ဗလဧကောကြောင့်အဘေဒီကောဟောသောဒေကိတံပန္လကိလနုရောသဗ္ဗလယေဟမွေယေတောလဘောရောသဗ္ဗလဣတိဘုရောလိုက်တုကပွေနောဧကောကြောင့်ယင်းညီလငယ်လငယ်ကောမြိုင်အဘေဒီကောယင်းမဲကိယောသောဘမေလောနာသောရောသောရဒေကိတံပန္လကိလနုယင်းမနုကောအံကြဟတကယယေမနုကကိယောမတေတိုက်တောဘုမေလွန်ထာသောအရတတရစံဣတောကတောစွန်ကြကတောဇာယံဘောကေကောဣတောရေသကုပတောစွန်ကြကတောတပ္ပဇာရဏချက်ဇာရဏတရဧပောကေမနုကကိယောတေတိုက်ကတိဘလချက်ဩအဟံကောမောဣတတေဟောအံပေတိကတေကိတာဘန္လကိလနုဝနောသောယောတေတိုက်မောဝနုနိုင်ခောပနမယေသောကရောအနတိကေတောဝေဘုကောအတိကွန်တယတိကေတောဝေဘုကောဖသွင်ကတေဩနောဟလုကယောတေတတ်နွန်တော့တေမုအလုံးနဲ့ဥပလုံးချင်းမန္တံပောဟန်ကရောဘွယ်နဲ့မြံရကေကေဇာလဥပလုံးမန္တဘုပောဟန်ကလသွင်ရတဲ့ကေနှုတ်မို့တော့လော့ဇာလဩစပန့်တော့ဘုမန္တဘုမုဟတော့ယောတေတတ်နောကုဏဂရတိယောင်နုနေအောင်ကိစ္စမောဆွညံဟရိတဝကသယနေဝဋ္ဌာနေဩဇေတတဝေအကေရောစမေအနေကေရယံပောပေจิตောပောပေจิตယံတောဧအလင်္ဂောတိအောဥဝနောကဟတတတေယရဥပိပဟမောတုကဆန်စနေတိခဟောတေချောက်ပေါမောဧပံကောချောက်လောကောတုတိဟောနုကသောပြုနောဟောနုသောယောနောနေတိုက်တုတိမလောတကိမ့်ပါမောဒသာသနာကြည်ကိုရဲအင်းညောက်ကလေးထော်ပြုတ်လမ်းလိုက်ထော်ယောလမ်းလိုက်လကတဲ့ညင်းတဲ့ပတ်ဖတ်ရထဗလတ်တော်ဖေဘောင်းမနဲ့ရထပဲလိုဣတရဟွိဥပပိတုဥပတံကောသမဝိတာကိဏိယကံဏိယသွန်ဖို့နေကတောနေသွေးစွေတန်ရနတုနယေတောင်ဘုသောရထပလောသတေတိပရောဇဉ္ဇံနောတိဥဒိကောငရထပလထိနောတိယောလဟုမောဘဝမကိကိယောနေနေစကေတေတသမောလေတောကာကာကောမောဘူကမောတံကနေတေပရောနေလေမနောတောခမောင်တို့တိကနအသံကမနေကောလိုင်လွန်အမန်မုံနုဘနောကောက်နောနုစင်ဘုအတောတောနုစင်ဘုတိကမုတ်ပင်ကနေတဲ့လေမလွန်တော့ခမောင်တော့တိုက်ပွင့်ကောတိုက်ပွင့်ကမုတ်ပင်ကနေရဲကုဏကရရောဖို့မှုဘူးဟတ်နုရောတဲ့တိုက်တော့တည်းပင်ပဟမောတော့ဥစင်းဘူးကုဏကရတည်းကုန်းတဝုံတော်တပဲ့လို့ညွတ်ဝဲဝဲတိတဝဝဲဆုတဝဝဲအကေရောစမအဲ့နေကြရရောပပဲ့จิตောကုဏကရရေရထပလံချင်းညပမ္မပဲညပမ္မမုံကိပမ္မတို့ဒီမလောတော်သည်ထောဆိုင်လောမောကိချင်းညပြထောဆိုင်လောမောကိမုံညကိထောဆိုင်လောမောကိတိုင်ကိတို့ဒီမလောတော်သည်နုကဟဝိဟရောနောထောကလေဟကမိနေတေကေပဟမွေနောမန်ကရောမောတံအဒနုကောကထောညဘုရောထပလဖို့ဖို့ကေပရဇုညောရဏထပလံပောဟံကရောလောနိုင်ဟမကေကောပမ္မာရောတိဣန္ဒေဘုရုတပလံဧကောတံဩထဟောတမောတ္တနုမဖကုသောဇတိဘုကေနုဘုပိနပရိက္ခယံကောချွန်တော်ေဘုရုတမလေယေလေတလပောရထပလံဣတေဘရောလိုင်းလောကပွေနောဧကောကြောင့်ယင်းကြီးလငယ်လငယ်ကမ္လာအထမောတနမဘုကုယင်းမနုကပောနံကရတ္တမကျွန်ုပ်လောလောလိုက်ဟာတတတရယေရထပလံညီလငယ်လငယ်ကဘုရောကလိုက်လောကပွင့်တော့တိုက်ပွင့်ကပောနံကရတ္တတိလောဝတံဘုမေလုံးနံသောဇတိဘုကေသောဇတိတောင်းကပောင်းကေမတိုက်တွင်နာကုံကပောနံကရတ္တကောတေဘုကေယံဘောနံကရရကမ္လကနုဘုပေနဘောနမင်းလမင်းပရိခေယောဟောဘဝမေအောတန်တေကောချွန်တော်ပရဟံကြပါရ
ปอนแห่งกระรอดนี่ห้ามแกก็ทอสังขะระเรมงูมัวกุ้ยนี่ไอ้ปอนแห่งกระรอดจนเนาะได้มุได้ตอมุเนาะใส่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 กันละจับคุ้ยได้ลำลายที่ได้ลำลายอำมันมงูปอนเกิดละลายนอกกำลีดีอัดอำมันเบื่อแกเนาะแม่นมันก็เสียเนี่ยมองว่าเนี่ยหนึ่งเจ้ากล้มส่งเนี่ยเจ้าโยอันกล้มเราส่งเนี่ยเจ้าก็กล้มประกมเราประปล่อยแหนมโยอันนี่มัวแบบกับมุตโตมุเอ๋ที่ไปเนี่ยก็ดีอัดอ่ะก็ได้โน้ปอนแห่งกระรอดเอ๋ในโน้ใส่โน้กำลังปอนแห่งกระรอดไปช่วยเจ้ามากุมเก่าหน้าสกรามาซ้อนใส่มาก็แก่สมุนกำลังหมดนั่งนี่แห่งกับกุศลในเช่นจะเก่าจะเก่าต่อแม้ต้องการสนับสนุนการบริสุทธิ์ใจแบบนอกป้องไปเนาะด้วยเด็กป้อนแห่งรอรอด้วยเนาะเด็กอัดเล็บมโนลำลายเล็บมโนคุณก็ได้นิสัยก็ป้อนแห่งรอรอด้วยเนาะอย่าระด้วยเนาะยังไงทำมองไม่ไหนโน้อ้วมาอ้วนโน้อ้วมาอ้วนโน้อย่าระบังก็เด็กมึงงงมึงคนป้อนแห่งรอรอด้วยเนาะอัดอะไรด้วยเด็กเอ๊ะไม่ไหนป้อนแห่งรอรอจะก็ได้มุดมุดแต่พี่อะก็ได้คุณก็ได้ปอนแห่งกระรอดเนี่ยมึงงูมึงคอยเนี่ยอัดแอนุปนตัวไหนน่ากำลังติดเนี่ยอัดแอนก็ได้ตัวใหญ่สาวยิ่งโตมาได้สนใจแก่ด้วยสาวยิ่งเบาเกย์มันนึงก็ปอนแห่งกระรอดเนี่ยละวันละด้วยไม่วัดแอนก็อินโดยเดชใจอยู่มาได้สนใจแก่ด้วยรับเจริญในตอนเร่ละวันละด้วยวัดแอนก็มองสิประบุญมันนึกแก่นะวัดละด้วยติดใส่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 ติดละวันละเดี๋ยวมดมูขานี่ขานี่ไม่ได้เอลกอดีบลัชชะอหังคปุพเพอทุอะหังสุโยตะนุมะภุกุอหังยินอุณปุพเพปรกัลละกัปปลันติอทุโมตะนุมะภุกุยมนุมกะปอนังกรรอดเมตังกันตะอหังสุจนกินตอกลังเณตัสสะเมติภุกะนุปุพเพในปรกัลยังเกตะသောဇေမေကောဥဝကောတေဘုကေယံပောဟံကရောကမ္လံကောအနုဘုပေနေဘောလမင်းလမင်းပရိခေယံဟောဘဝမေအတ္တေကေတံဇံအေဇဗေပောဟံကရောဥဝနောလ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 ောတေတိစိတ်ဆိုင်စိတ်ဆိုင်ကေတေအတ္တရေလေတေမေထေနေစေတိတောပောပောဟံကရောတောဖိုက်မေနောကောไผเมินอกะเตมะลันตาจัมจุประกันไตกะไผไมเกเลจัมจุประกันไตกะปะนะออบนะนิเตกะเมเตหะนุกะหะกะนอตอมังสิงสะเรคะบุหลุมังปังจะกะเลกังปังผะองกะญะสะพระอุเซงกะเตปะหังกะกะออกะกะระปันละวะไลนะกะเมเลโตกะระนะตะแอจิกะระเกญะปันหังกะระออกะตะตะมุตะตะกะหะละระနေကောပရမေယေသံကရုံနေတိကေတောဝေပုက္ခတိကုန်တိအတိကေတောဝေပုက္ခံဖတ်တွင်ကတိမယေမိန်ဥနောအနေတိကေတောဟောပဏ္ဏကရရထလောကေလနံကောဘုကောဟောပဏ္ဏကရရကမ္လံကတိကုန်တိဝေဒနာနဝမေကေလောကေကလေကံနေသံကရုံတန်ဟုလောသဝရေအနတုတေကေအနတုတေမနောကေလင်ကလွန်တပချောင်းကပ်လွန်ဘူးလောဘူးသဘုံနောအဒီကေနဝေဘုကောဖဲတွင်ကတေပောဟံကရရတ်ကလောကလောတုတေမနောတညာနေကေနှုတ်မူညာနေတေကေကလိုင်းတန်အကေလေအိုစွတ်ကေကလွန်ဘုံနောကလွန်မန်နဘူးခုနကရံယောနုနေအောင်ကေဆမောစံကျံဟရိတဝကဆယေနိဝတ္တနိအောချတိတဝံအံကေရောသမေအနေကေရယပပေခြေယံတော်ယအေအဝနဟနုကပန်ဟံကရရကေနုမောကေလကေဘနကလုံလုံမန္တိဝနကကသဒ္ဒပတ်ကေတိုင်လဝတော်တယဥကေပဟမောတိခေါဟတေချက်ပမနဟနုပန်ဟံကရရလွန်လိုင်းအတုတိမလွန်တော်တိပဟမောရေအညကတိညကခါစီပန်ဟံကရရလွန်လိုင်းမေတော်ရေဘဝမနေရတတ်ပဲလို့ इमोस ပွင့်ရဲ့ထူလာကိုတိကေအစအကေကောင်းလောဆတ်ဘုတံတောင်းဘုသောရတတ်ပဲလောဆတ်ဖုကေဘရဇုညုံတို့ထိဥရောင်းကေရတတ်ပဲလားထိနေတယ်ဘတော့ကတိန်ပွင့်တော့ဘတော့ကနေကောင်းပွင့်တော့သည်တောင်းကွန်စီသီမောဟင်းနေကုနကောရသည်ပဟံကတောင်းမောင်ကိုစေတီမတိုက်ပွင့်တော်ကုန်းကပွန်ဟံကရရတ်ကရတိရထပနဲ့နော့ဟတ်နုကပွန်ဟံကရရတ်လန်လိုက်အတော့တဲ့ကလင်းပဟမောနော့
ဖုစီမူတောင်းမန်ဘူးဩရာငါဘုံတော့ခုနကရတယ်ဂုံတဝုံတော်တပ်ပလူညောတဝဝေသေစဝဝေသုတဝဝေအင်္ဂေရောစမန်အင်္ဂေရယောပပေจิตောအေရတိရောသပန္နနောမူရဖောစိနောထောစိနောမောညတေတုထောစိနောမောမောညတေသောစိနောမောကေပန်ကေတုတေမလောသောစမန့်ကလဲဟဝဲရောတော်တေကေတန်တောတမောပဒကဟဝဲဟမောတေကေပန့်ကလဲဟမောကရောပွန်ဟံကရောတဟုလမ်လိုက်မဆိုင်တိုက်ပွိုင်းမောဖွဲ့ဟူဟတ်ကေပန့်ကလဲဟမောကရောကေပမနောမောတဲအန္တကပလောတုံတမောဉ္ဇံဘုရောသဗ္ဗလညေသောဘရောဇုညောယေရသဗ္ဗလကလောသူဝေရလမ်လိုက်ဟံကောမုရောပမလာရောကဲဣတေဘုရောသဗ္ဗလဧကောဇောဇဘုဟောတမိတ္တမောဇဉ္ဇေသောဇေလောဟိတံဘုရောသဗ္ဗလယေတောလဘောတောသဗ္ဗလဣတေဘရောလိုက်လောကဘုညောဧကောဇောဇေယေမြေလငယ်လငယ်ကမလိုင်ဘဟုတတမေကလညမေတ္တမောဇဉ္ဇေသံလွေတယံကလောသဝိဝေရမိဇေကုလိုက်ဘုယံမေကလံတောအဟောတ္တရတ္တအရေယေမောရထပလံပြတ်လိုက်လောကပွင့်သောညီလငယ်လငယ်ကောတိုက်ပွင့်သောကုံကောကလောသဝိဝေရမိဇဟံမေကလံယံရောအကကောတိလိကလံရောအကောမေမတောကောအမောဇကအကြည့်ဇကအနာဇကညာဇကကလိုင်းကိုွက်ကြတယ်။တိုက်ပွင့်ကကုကသူဝိဝေရရောင်းကပိုက်မေဇဟိုင်းလေးကလိုင်း။သောစေတိညေတကနုဘုဘေနဲ့ပြရခေယံကိုချွန်တော်။ဧပောက်ကေကနုကကလောသူဝိဝေရမေကလိုင်းကမုံငောမခွင်ကလောဝိဝေရကလေး။ဟောနုနုကခွန်တဲ့မစွန်တုနဲ့မပြကတ်တော်ထောသံခရကရ။မုံငောမခွင်တဏ္ဍလိုက်တကျွတ်တဲ့ပရောင်းလိုက်အဟဝိအရယ်။ဧလကောတိမောကလောသဝိဝေရကရေအွန်ဂျေအွန်ဂျေအွန်ဂျေတဲ့အတ်အရဟမရဇောဧကနကလောသဝိဝေရအတ်အတေနိနောဘလာရောအလင်ချောအောဝနောမေမောကံပုပိပုအဟိစိန်မေတ္တမောတ္တနေတောတဆလုဟိုက်တံအောဝနောကလကလတဲ့ကလောသဝိဝေရမေဆိုင်ဝနောကလိုင်းတော်ဘုမေလုံးနံသောသမေတေအနုဘုပိနဲ့ပြတ်ကြောင်ကတံပရောခွင့်ကံကလည်းလမုံတို့ကြသည်ကလောသူဝိရအုံတော်အုံတင်အာအာရံခုနကကလောသူဝိရအုံနဲ့တို့သည်အလုံးမုံမုံရရန်ကလုံးတဲ့အလောင်းဝိရကောက်တဲ့ကောက်ခော့မသည်ညီထောက်ဦးထောက်ညီကောက်ဦးကောက်တဲ့မုဒံမုဒံကဲ့ပမလုံးတဲ့ကလုံးနဲ့ဟနကကမနောကလောသူဝိရမကောက်ကြုံမို့ရပါသည်ညနောဆက်ဆက်ကဲ့ထောက်ကောက်ကောက်ကဲ့တော့အပမလုံးကလုံးကြီးရဟကဲလောဘူးဝါရဟဒန်းညနောဟုတ်ပဲကဲဟဒန်းနဲ့မကောက်စေဟဲ့အေကတိညော့ဘလနေတဲ့ချောင်းခုနကကလောသူဝိရအုံးတော့အော့ကရတဲ့နေခေါပနဲ့မရေစောက်ကြတော့ငနေတိကေတံဝေဖုကောင်းတိကုံတယတိကေတံဝေဖုကောင်းဖဲတံကတေအောဝနကလာတူဝေရအိုမှုရတယ်နေကေကတောင်းပွားနေကေကကအလုံးကအိုးကဘောရဲကုနကရတယ်ဟန်ပွန်ဟန်ကရရဘွေနေမြေတနော်နဲ့ဆွက်ကေလော့ကေမန်အိုကေကလုံးမန်ကလေးလောရဲပွန်ဟန်ကရရဝနမညညကျွန်တော်နဲ့ဆွက်ကေနှုတ်မုံအပလွန်ကလေးလှပဲ့လေဥပဲခံကြပါဘူးကေဘုံကအဲ့လကတိတနနေတဲ့ချက်တော့အောယောနုနေဟောကေသမုစံတောဟရတဝကစီနေဝောထနေဩဇတိတဝံအကေရောသမအနေကေရယောပုပ္ပေခြေယောတောယရဥနောကဲ့လေသုကနာတောတေတကေဟံတိုင်လဝောတောယရဥနောပန့်ဟမောယတိခောဟံတေချောပုံကောဧဟနုကကလောသူဝေရလောလိုင်းအတုတေမလောတောတိကဲ့တဲ့သုဒ္ဓတ္တေအတ္တကေဟဲတိုင်းလောဘတ္တေကလင်ပဟမောပြတော့ကသာသနာကြည်ကြောရဧပောကေဗမ္မောတေညေကခါရှိညေတော့ပြတော့ဂျူညာမနောတကလောသူဝိဝေရလမ်လိုက်ဧကလင်ရောင်းကဗမ္မောတို့တေရထပလတ်တော့လေပရောကနေကံသုလတ်ကုဋ္ဌိကံတော့မနုံကောကလောသူဝိဝေရမေဆဲဘုံမေကလိုင်းတဲ့သမနုံကကလောသူဝိဝေရနုံမေကလိုင်းဖွ
មោហតក្លោទវិវេរៈកិលំឡៃអង្គរហុសិមោមនុងកក្លោទវិវេរៈដៃប៉ញមងភុឆេបំឡោញ៉ាតំឡោមួយបំឡោទុតិកេតតាមួយប្រកសាសនាជីក្រណមានកណោកែបងកោញិម្មានមជីសាចោប៉នសាថោភុទេដៃទុតិមឡោតតតាមួយកមទុទុតិថោយុវទេដៃទុតិមតឡរតតាមួយកមទុលទុតិប៉នហង្ករតអត់អានទុតិឡំឡាយអត់ទុតិក្លែងបះមួយកមតោហនុកកលោទវិវេរៈលំឡាយតុតិមឡោតតិកราวិវេរៈចកឧបោអង្គតុតិមឡោតតិលែងបាមោតុកសាណកមតោថោលំឡាយនឹងបនសៃណោសំបនសៃណោតិលឹងរងអរថបាលៈមួរឧបានោកបុរងអរថបាលៈនេះទុសមតមនុថតលេថតយតមនុគិយោហុគោបុរងកបនហង្ករតនេះមិមេបានទោសវែមងនោដៃប៉ុនកប៉ុនហង្ករតរងអង្គកលោទវិវេរៈយេតមិសាយេតលេដៃប៉ុនមងលោសំផុសៃណដៃប៉ុនមងខុយណមឺហត់គេប៉ែហមអង្គរតអញិម៉ាន់តំណោកែលកតិរដ្ឋបលណោញិតិសោកកញិរេអន្តិមរេចេទេនិភេកវេតាចិនិតាបុសតេអរិតសុមិសុពុទ្ធិនេចត្រោធមុតិសេឧទ្ធិខេមរិជិយិលិសមុញ្ញកោអហេកវេទេទ្វិលកោទេមិតៃបុញ្ញោកុំកបន្ទរប្រកញ្ចិនិតាទ្វិលកោទេមិតៃកិធោសុជិបនបោសិរិទ្វិលកោទេមិញ្ញកិធោសុជិបនរកមិប្រព្រោអរិតតុលង្គោតមិថុតៃតានបោជិមនិមោហង្គោទេវតោសោមនសុភុទ្ធិនេមិនតលបោជិក្រមេក្រងតង្កិធោសុជិបោតកានិកាលិញ្ញាចកចកតានជិហុទេកិណោបង្ករញិមោសៃចតរោធមុទិសឧទិតតុលង្គោតមិចនោតបតោធម្មទិសិយិងខោភោគំនុនបន្តកចត្រោយិងមនុនបន្តកចត្រោយិងបន្តកអតិដនន្តរេជីវសមុញ្ញេប្រោតលិបន្តិក្រមេកេនតេមិធោសសិបន្តកមេប្រោណោមលោទុតិញិគោលោកថោតនតនវិក្លេនៅមងបន្តេយេអេហោញោតវញ្ចតិសវញ្ចសុតវញ្ចអង្គរសមអនេកេរយំបោបេជីតោអហោយិនឧនោយេធម្មហន្តោបោគំលនបន្តកកំឡញោតវញ្ចកិតាំកិទុយកលិកំទេសវញ្ចកិញ្ញកិទុយកលិកំសុតវញ្ចកិមោញិនិទុយកលិកំអង្គរសមេនុតវៃហោកមិនណនៃកមិនវតតអទុយអនេកេរយងមរតតោវៃហមកោវៃកមោមកោហោកមិនកោបបេជីតោចន្ទវណបះមរេពុគិឆេញកិគិតេញកិគិមោគិថោតនោនបនរកែកទុយទិមលនតោឧតតបះមរេធម្មជីសញ្ញគិមោលរោអនសាច់នេះកំបងសិហេកែមុជីក្រពោះលោកញាបំឡរតិកតមេចតរោចតោយិនធោតនពនរកែហំងែកកតមេញិណេអករោឧបនិយេតយលោកោអធុវតយលោកោយិនកំបុយសតន្តឧបនិយេតយចន្ទេប្របាចរិងពមេតិភិពមេតិឆតរអត្ថវចនុមកោវមេបានខៃចេឥន្ទរិសៃគមរិចេយិសមុញ្ញប្របកវេតមិញចេក្របឋមតមេតោកក្លេធម្មទិសោយិនតវតងតបកំណនកោឧទិថាចន្ទកោចបតនចនុនស្បៃណរេយិសមុញ្ញប្របរលៃលោកានោតលបន្តិក្រោកោលោធោតនតនបន្តកេអិធោកក្លែអត់យេងកុំបុយសតចនកំឡាញ់កាទេបែប្រាប់អជារៀងទឹកមួយហចតខអរេតរិសវេវមេកេបនបតកេបនខាញ់មហង្កហមូវអិទ្ធោដនដនបំណជីក្រពោះនៅមនោអូនេកេមួយកេតបតុងធោដនដននៅកជីក្របំណតតអូនតែប៉ះមួយនោះមតែសតអសម្ម
តែយូនខ្វាច់អធូលរផៃមួយហចតអត់ទេមិនគេហមបនតែគេទុចិរិងួក៏ដេញតោមុនតោមកដេញនោកអរិងួដែរនោកតរិងួហមគេក៏នោកមងួដែរក្របក៏ឆោតមងួដែរពុយសំនេះអត់ណតែខ្វាច់អផៃណរតែខ្វាច់អមងផៃឆោតអត់នោមិនគេហមបនណែញោកមកតាំងតតិអរិណនឹងសុងប្លនតតិមកសាច់ណនឥតោណោលោកោអនិភិសរោតមហរិជិយេសមុញមត្រោទិនេភវេតាមិនតនបញ្ជីកោលោកោយិងសោចន្តនមងបរលៃលោកណោអនន្តោចន្តមោកថាសកោបតៃរអនិភិសរោចន្តហេមោកថាជីវុជីវរឥន្ទរិសិយុទុតិយោតមរណកមធម្មទេសាយងថោដនដនកឧទិថាចន្តនឡបន្តិកោមេចនុនតបណរេយេសមុនញេរោបដលៃលោកេបុញោអុយសោចន្តថានសកោបតៃកេនីសួថានកេបតៃកតៃជីហំកមូបុថានកេសបៃចមូចមុកចឆបប្លត់កហមូបុគេបតៃជាណមោលបតៃជាគួរពុំគេហាមរីណោបង្កសិហកែណោអីទេតរតលបងជីក្រពោះចបតនោថនតនអីបំណោតទេអូលីគេមួយគេតបតងថនតនបំណោតទេអុបហមនុមតេទុតិអតនិកោអោសង្កោលោកោសបងបហេយគេមនិយន្តខមរិជេមរិជេយិលិសមុញមេប្រទិនេបកវេតមិនទនមនុងកោបញ្ជីក្រមេប្រកោលោកោយិងកកុំសតចន្តនមមដនឡៃលោកៈបុញោអោសង្កោក្របចកោចកោមេបញ្ញរលរេងហមគេកោតណៃលោទេហឹកមួសសក្រេក្រោះកោចិជេធម្មកោមុមួវុសន្តងបហេយិសបងហនវុធុលងោសំកំឡៃកោហនរេលោកិលងអសំកំឡៃកបានេយេថោស្លៃលេដោយកេមនិយងចន្ទេប្របះវៃប្លៃកតអតិរេអ៊ីណោរេសៃវុសមសមុទ្ធិនេមិនតលបញ្ញិក្រតរិយទេមនកបោយធម្មទេសោយិងគិងធោតនតនកឧទិតាចន្ទោចបតនចនុនតបានរេធោតនតនមនកបោយកមុញហមុយេសមុយមិប្រោប្រលៃលោកិបុញោក្រោចកអបាញ់ហមក៏ក្រោចកបាញ់ប្រយលចិត្តចិត្តមោហុមោបុកែក្រោចកអបាញ់ក៏មរមោមោបុញាពុញនោះហមបាញ់ណបេតបាញ់ណបេណកណបេតកលុណហមទេហមណបណោចិត្តចិត្តទេក្រោចកចិត្តចិត្តមោមោបុចាប់មងោតមតមរសបងបាញ់ជាកមនិយន្តោហឡៃផ្លែអត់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 ទៅទេមុតបមរតែអែនៅនោះហូមហេណាក់ហើយនិយាយកែបបបណោតកោលោមកកុនតៃកោដាក់កុនតៃកោហូមហេណាក់ឌីហូគួរបុចាប់មងោតមតមោរតះឡាកែកែលិចាច់មោកនិទេហាមកកុនកុនមណិឆតអទុសិងបាណបបតតហូនេះហមណិឆតអទុបាណបបតតរអគុនតករលេងនេះហមមណិឆរតទៅមឡងទៅញីកចរតហើយមុញីកណែណរទៅសោសែនបងសែនកែកចរសោសែនទៅក្លាក់គួយណែទៅញីកចរហើយណទៅទឹមប្រងចរហើយទៅមជូតមើតបើបូបងសែនអហើយណញីកចរទៅប្រងណណប្លន់ទេណញីកប្រងណញីកចរញីដឹងចមកណណបហំក្លងណោតតដាក់ក្លងហើយញីតទៅមញីតទៅកែមញីតមួយកតតបងកសិហកែណោអេចរតិនិទេហំនិឆតណោទៅចាក់ទៅយុតណោមជិតមោញីតចាក់ណោបតណោតទៅចាក់ណោមជិតបានណោណែកែបងកញីបចាក់អូកែអេនិទេហំណោបបតក៏ទៅចាក់មជិតញីកចាក់មណោមនិឆតឆតណោតែកចាក់មជិតក៏មោលេលេកចាក់បូតែមកកែអជារតិនិឆតអតតបានបបតក៏ដបុញិហមណោតតិមោអត់ឡំក៏មតមឆតអតតិងុមៃឆតអតតិទេងុមៃបច្ច័យអត់ក៏មោបុញិហមណោក្លែតិហត់មីណោបណោនឹងមកបានក៏និតជាមសសលុវិលច័យអត់ក៏ណោចមងងច័យអត់ក៏ក្លោគឺឆតអរហមដែរជើ
လောကေချတဲ့တို့တယ်မလောတော်မီတော့ကောကဲကြိုင်အပ်ကတော့တဲ့ကောက်ဥရှိသည်အစကဟိုက်တဲ့အစကဟိုက်တော့ညတော့တိုင်မခန့်ဟိုက်မီတော့မနောမရှိမဆဆလို့ဖြစ်ဖြူညီဘူးဒီညစ်နှောင်းညောကြရနိုင်ငုံတဲ့ငုံညီကောက်တဲ့မလောတော်တဲ့ငုံညီမိကဲကောက်ကိုကွာကွာတဲ့လောက်တတဲ့အေးမီကောက်ကြိုင်အပ်မောကကဲတော့ပတ်မဲထောလက်တဲ့လက်တဲ့ကလေးပေါ့မိုင်းတဲ့မိနောကတဲ့လေကပေါ့မိုင်းလေးခေါ်တော်ရလေကဲပုံကောင်းကစ်နေကောတဲ့ချင်းအကမောကရရချတ်အတော့တဲ့ကောင်းမကြည့်မိုင်းတဲ့လက်တဲ့ပေါ့မိုင်းတဲ့ဟာမြတ်မနေမောချတ်ရဟမ်ရချိုဘွေကုထတာတဲ့နောက်ကြိုင်တဲ့နောက်တော်တဲ့နောက်တည်တဲ့နောက်တည်းပရော့ကကလောင်ကောင်းတည်မဲ့ဆန့်ဟွားရင်မင်းချတ်တင်ကိုကြည့်တော့ကဲညီတယ်မခဲအဲ့နေကိနေတဲ့ပြတော့ပါလေ꽌ပါလေကဲမမတကိကမောလေမနေချတဲ့တော့ဒီကုတပ်တဲ့တော့တိုင်းတဲ့တော့ပြတော့ဒီညကိမောင်းမီတော့ဘနော့ဘနော့တိုင်းအချာကနေချတာတော့ဟဲ့ဟာမနေချတော့ဟောကဘနော့တိုင်းအကမနေကနာဝရဟန်တဲ့ဘနော့နော်ញ៉ឹងក្រាញ់អរផតញ៉ឹងកុយទៅបណោះខំផ្លៃថាលេកែម្នេឆានទៅទៅមិនឡងទៅពុយគូថោជូនដែនទៅដែនដល់ណោះចាយណោះទៅទៅយារពុយប្រោហើយរៀងមិនឆាទៅហើយឡងលេហ៊ូគួយតើប៊ូចាញ់អត់ក៏យារពុយប្រោក៏ទីញ៉ឹងកេតមិនដែរបងកសិហាជូនពុយម្នេណោះយារឆានទៅផ្លៃទៅយារពុយទៅអកទៅគួយប៊ូចាញ់អត់ខ្មាស់ជូនប៊ូមិនដឹងក៏ជូនត្រឆានមកក៏មកដល់អសាមក៏លេយារពុយប្រោទីញ៉ោកេតនឺមណែយារពុយសោនេះរចៃអកតមកម្មបွားមិនណែមណីពុយទៅទីឆាតអតយារពុយគិសោជីទីមិនជីមិនកកកែដោមុំមិនលើហុគរពុចរតិជីណោមកបលហោអេពុយឆាតអតទៅងុំមិនបាច់ចៃអកតមអមោបុណែអមោបុណែញាហបំណោដៃបកែដោក្រដុលុយណោសបបងបហៃយកមនីយនតោအရေအစံကစလိုက်တဲ့တို့တယ်မလွန်တော်တယ်ပို့လတဲ့အန်တာဟဝိုင်ပလိုက်တဲ့တဲ့နိုးခုနကရက်ကောင်းချက်ချက်ပိုင်းပြောလာကြည့်ကြည့်ကောင်းကရင်းမုန်းလေဟူမောဘူးခုနကရက်ယေစမုန်းနဲ့ပြောဥနောကေမုန်းကြီးတဘောတုံးတော်ကြီးကောထော်ကလောတော့အဲဆိုင်တော့တို့ဒီဥနောပက်ပက်မွေပြတော့ကဆန်းဆန်းကြီးကောတော့ရနိုးမတော်လက်ကရာအော့ឧនុលកោអតិតតនតុសោតុខំមហរជ័យមហរជ័យលិសមុញ្ញៃប្រវោទេនេវិគ្គវេតមិញតនលមនុកបញ្ញៃក្រោមេប្រប្រកោលោកោយិងកុំសោចន្តមងរណៃលោកបុណោឧនុចន្តយោតមងចន្តហេបញ្ចតមនរេឯទីតោយឹងមេផនត្របចាត់ហមេកកហុមោសកសករតនេទុសោចន្តោដូចតនមេលមនវនកលរេអ៊ីណយរេសៃវុទិញេវិគ្គេតមិនតលនឹងកបញ្ជីក្រមេប្រកោចន្ទុធោតេតវរណកបន្តមុតិសាយឹងកគន្ធោតនតនកឧទិតាចន្តគោចបតនលបមេតរៃរេយេសមុនមេប្រោតនបញ្ជីក្រោកោះចាប់តនបងរតិព្រោះឡៃលោកកបុញោសតចំតនមឡៃលោកកបុញោកោហូបញមកលៃថាបុតតិកេតរកោចាប់ហងកេដៃបុញឯកោចាប់កេបុញឯបមោចាប់កោហូមោសកសាបុតបងដូចតនណែតមនមណែកេមោកឬហូបញចាប់កេបានកលិមដាឡរហូបញចាប់កេអូនកឬហូបទុយតកេក្លាញ់លន់ណែតោនុកោមីកេកណែអេបំណោតេតោវងលូញិហំបំណោកែយតោសៃកេបរោឡៃលូកែណោហត់លូកោកេប៉ាញ់អែចកេត្រាប់កាចតោគុណកោហុមួកណែទេតំងដូចតណែតមនមនកែណែរេគុណករតិតលបងជីកោកោចបតោថោណោសៃណោអូកេមងជីតុយទេមឡនតោអូប៉ែកហមួប្រកសានស្នេជីកោណរេថោប៉ុនសៃណោញិមួយណោថោណោប៉ុនសៃមើរោសោណៃលោកកដងសោណតប្រកចរិងធោឆតអត់នោះមតោសោណៃលោកកដងសោណប្រន្តនេហុំមោកថែសកបតៃណៃថែនីសួនណៃលោលហុំមោមូកញិឆេញញ៉ាប្រមោជីក្រពោះបំណោគុណករតិមោនទេធោបំណោកលិកម
សត្វឡៃលោកកអសំណប្លន់តនេះរាជកអរិយប្រតិកកគេបាញ់ប្រលជីជីមុខមួបុរិអសំស្នាក់ទេទុយទេតអតអត្រោសង្សែទេដនេះញកកលិកំសត្វអសំគេបោយអកចកគេត្រោកចកកលលលិហ៊ុមួបុយុទ្ធតមងលមនមនកលរហតតសៃរតមងដូចតនណែអត់រណូតតរគេមងគេតបតុងធោជីក្រតនតនសៃណោតអូនអបាក់តែមួយរកលកោតិសមុយក៏ម៉ែនតនតនឧបនិយេតលោកអធុវតកវងរថបលុអហេអូយរថបលហមួយរថបលហមងឡៃលោកកេចណោលងសមសតតែគួយបែអត់ក៏លក្រោសមុយកចតតតតអពុញកចតទៅតែគួយអាននោះហំក៏ក៏មុធិបាយបំឡរមុអរិមិគេហំសៃឡោធិបាយទៅនឹងបំឡរញិមិគេមិនបំណោអ៊ីមោសេភុរោតបណ្ណភេសុយទសកៈថោអោថោដោតពុអេរីបំឡោក៏បំឡោអូគេក្លោធិបាយទៅបំឡរលកតិរោថបលសុងកលាតੰងគិមញ្ញេសមរិជ្ជេតវងវិសិទ្ធវសុទិសិកំបុយបនវិសិទ្ធវសុទិសិកំបុយហោតិសមុយបុគតវិអសោអសោសមុយបុគតវិរតោសមុយបុគតវិធោធនុសមុយបុគតវិធរោសមុយបុគតវិឧរុបលិបហុបលិអលលមតោសង្កេមេវិចារោទុយហ៊ុនញាមរតិមរិជ័យយេលិសមុញមេប្រោតំហនកលានអូមេហមណគុញមុញាសោសៃឡមមេបពនុករោតវងញាងសមុញមេប្រោកោវិសិនតោវសុទិសង្កាយមនុកយបញ្ចុកលិកំបនវិសរវសុទេសកោបយមនង្កយកៃសំកលិកំសមុទ្ទេប្រោណខនង្កយកៃចុខុមនង្កយកៃចុបៃសំទេកតិញាមហតិសមុញបកតវិអសសមុញបកតវិគាត់ប៉ុណ្ណែនគាត់ចូលជាកលិមឡនធតិបនលនោដៃឆេទុតិមឡនធសួតកេតៃប៉ុណ្ណែនកលិអេគាត់បំណោអេលងោតនោគាត់គួយជាកលគាត់បង្កលេលងត់លនោមិនបតងក៏គាត់មិនបនៅលេចឹងបំឡោពុគេតៃបនោពុគេបនណាំងចោលពុលងត់លនោមិនបតងក៏គាត់មិនរៃសិនជាកលងសំកលេហតូនលចឆាត់លបដាច់ពុញដល់នោដាច់ពុញក៏សហតិដាច់ពុញក៏សហតចាញ់ទួទៅទីសង្កេមេចរោយឹងបួមេកេតៃបនានកលេមតោចន់សមោចុមិនដែរដូតមកលុយរ៉ាតោសៃទីថតប្រែកមកនោះគាត់ទៅក៏លេដាច់ប៉ាញ់មកនោះតោសៃគេរះកែដោយរ៉ាហតៃប៉ណានដែរហតៃប៉ណានមែនទៅហ៎មែនមនុស្សណារែអសំបកែអហោសុយអហំបុរតបលៃយេរតបលៃអូនោអេខុញទូទៅយ៉ាងបែចុបៃសុនទៅដាច់ប៉ាញ់ដល់ក៏គង់ក៏គាត់ណែណែសៃក៏នោះទៅទីត្នោណែបួមកែហតៃប៉ណានអខុញគឺអូនោហតៃមែនមកនោះហំបំណោអេខុញកលាក្លែទេដាច់ពួយបងសៃណោក្រទេអូទេប្លុកគេតោះឡរអេធីមេវេមុនញេមេអត់ទេនុបេលីនេសមសមងសមនុបុសមយអហងយេអូទុណោអបេអេកទេកលលជូលជូមេកេអេធីមេវេមុនញេញងដែលដាច់ពួយណោគុំកអេធីកំចន្ទេចមសំតមេរេធិងកេកោកោណោដាច់ពួយកអេធីមន្តឡរប្រព្រឹត្តតែមកទៅតែមឡងតោះតែប៉ុណ្ណេះរែអសុំអង្គចេះលើធៀងកែនឹងក៏អ៊ីធីបណ្ដោះឧបចមសុំតែមឡងណេះនេះនឹងក៏អ៊ីធីទីញាតតែញីបែកក៏ចេះក៏រែញ៉ក់លេបងក៏រែគាត់ចក៏លេតែគាត់មកសតក៏លេថតម្រេចចាមកនោះទីហតៃប៉ុណ្ណេះណោះចេះតែអង្គចេះលើមកនោះធៀងកែកោតតែគាត់ក៏នេះនឹងក៏អ៊ីធីក៏នោះផងណោះតាអត់ទៅបែលីណេគុំកោគំកោចំសត្វចកចកណោគំកោសោចកចកណោសម្មងសម្មងសម្មសម្មងយិញញិមេកេតុសម្មោជិមមកមមោកលិនេសមនុបុសម្មោបដោអូនោឧឆេញ្ញកិរេមឡងតតិឧដុយណោហត់នោះក៏ប្រេកថតថតមិនរចាសៃណោក៏រតិសហតកេតុកោសោតឧដុយណោនិមូលហុមូបុកេបណោហកថតបលរោទុយេ
เอ๊ะขอทอดตรงกอกก็ยักไม่จิดอกบายจุบายสอนสงสัยต้องกวยมุ่นเยซอยไม่เรเจไม่เรเจยิเลสมุ่ยเนบ่ต้องยิงลันโอเมสแกกระกะตะอุงกองกวยมุ่นเยซอยไสนอมุ่ยเมจมุสมตังกอราอีเวเมเวตมุงเอตะระหออุรุเปลิบะหุเปลิอะเลมตังสังเกเมเวจรังตอยអងយេសមុយមេប្រងតុបលោតុតុតេកំដែរអេតរិហោត្រោខុញកលលមុំមេកេតវងយិនតលសមុយមេប្រកោអរុបេលីបេហុបេលីយិនមេកេតៃពុញតោគំកោសោចៃសោតោកោកលិកំសង្កមេវេត្រោយិនបួមេកេតៃតណានកលិកោលេមតោចសមោចុមៃមងណេមហេមឡងតអេខុញលមុំនោះទេសមុយមេប្រងណោគេដៃពន់ដល់កុំក៏សោចាញ់ទួនដល់លេកំតន្តោនេះស្វាក់គេហតៃប៉ុណ្ណានគេលេកំទេតៃត្នែមែនមងណែមហេដូចដូចទៅទីខ្វែលេកែអាយ៉ាងណុកលេងទួនទីតំបានណែហកែឧបមានណូនោហួយតំហូរដ្ឋបលាយេរដ្ឋបលាឧដុយណោចាប់លើអខុយណោទីស្វាក់គេហតៃប៉ុណ្ណានក៏ទូដូចអ្នកសោចាញ់ទួនលើមួរៈគូគេហតៃប៉ុណ្ណានក៏មែនណែបុមួហរឯតរិហោចិណោវុទ្ធមោលកកអតិកេតាវិយនុបតោអេសោយទ័យកំវិវិយវតតោយេសយេរតបលាអខុញណោទឧដុញណោអេចអវោភិឈ្មោះបាច់ចាក់បាច់ចាក់អឡ័យលនលេងទុយដែរអេចអវោលឥតិឧដុញណោយ៉ាងចាំចុះលូនអានទុយដែរណូហចាំចុះលូនអានទុយយ៉ាទីសហតចាញ់ទួបំលោដូទៅក៏ដេតោមានណាប៊ូគុណករអបិកេទេហំភូរថបលៈឥទេបេតំគ្រិសិមន្តអញ្ញិនិវេបតំក្រមមោហុដុនេតណៈទីយារអុដុកែមចាញ់នោះទេណកចាញ់ប៉ៃលោបុដុកែមនោះដូចតែឆប់ណបំណោកលតែកែមតែអែក៏ណកចាញ់ប៉ៃលេតែកែមតែអានោះចន់នេតោសិមានោះហកមេកេកែមក៏កែមចាញ់ប៉ៃភឿណាឆែកគេទៅចង់ទៅធៀងគេកែមចាញ់ប៉ៃហ្នឹងតែលេកែមក៏꽌គេតំងចាញ់ប៉ៃដែរទីប៉ៃដែរចាញ់ប៉ៃចាញ់ប៉ៃលេគេទៅដែរដែរអូធៀងគេកែមបងចាញ់ប៉ៃទៅទីឡឡៃទៅមើលតរណែក៏ចាញ់ប៉ៃគេដែរកែមអែមងនោះបងនោះដែរតោអាទូទូណោះណែអាយ៉ាងណោះនឹងទៅទីដឹកតោបងក៏បាក់កែតោក្លែងចើញណែប៉ាច់ប៉ាច់ទុំទុំគេលេកំវត់វត់វុយវុយគេលេកំដែរតោក្លែងនោះឯតិញោឯកលតិតោកនឹងកងកងនោះទីចាញ់កោតមកធៀងកែចាញ់កោឧសិងពុបំណោប្រុយណោតតតមកចៃណោនោឯលកោតិមឡោតតិបំទុតុតតំបានតបុចាញ់កែហំបំណោឯលកោតិរដ្ឋបលណោយេសមុញនេះព្រោះតលបងជីកោកឯរនតមកកឯសៃណោទុយទីសន្ធិយេភេសុយតំឧបនិយេតលកោអធុវតយសន្ធិយេភេសុយតំហនក្លែនមិរិស័យវុសន្ធិយេរតមកទុយលោកោយិងសន្ធិនតំមកលៃលោកៈបុណោឧបនិយេតយចនប្រតិប្របជ្រិងសមុញ្ញេចតរេអត្ថវចនឧបកោវមេបនខាញ់ដែរហត្តសេចក្ដីនុទុទុតិបំណោអាយណោនឹងទុតិចៃសៃចៃសៃតិមលនធោតិអេសោតោសោវៃចៃតោក៏មុខលើមួរតិអេបំណោតិភិជាអេបំណោគនុកោរតិមលនធោឡៃលោកៈបុណោក៏តិភិអនុហោតោតែ꽌អលបាច់មុនគេចាត់មញ្ញូនក៏ឆោតអរេរនមកក៏អេបំណោតែចិត្តក៏គាត់ចាប់តណឡៃលោកកបុណោសតអសំក៏តែ꽌ហើយផៃមុនហចាត់អរតែ꽌យ៉ាផៃធោភិអរេតិបនបតគេទុតមងបណោអវក៏ភមូខុនតែកាយបុណោកលឡលិតិតនមងបណោគូបង្កសិហកាអេតិក្រកោថោបំណោមួយទេថោបំណោទៅទេឧទុយណកេតតបះមោរណោកែដែលបង្កតាមមុនដើមទីជីក្រកោចាប់តនោថោតនោមបតសន្តញ្ញមលញ្ញអសន្តកយក្លេមងនោអេតិអេយក្លេបង្កតញ្ញកោឧបមាបំណោរោទី
မောင်ကောမောင်ခွင့်တယ်ကလေးဘမိုဟမ်ဒတ်ချိုအဲ့ကလေးဘနော်ကောကလေးဘမထိုက်ကပရိုက်ကြတ်ညတ်တော်နိုးညတ်ကလချစ်တတဲ့ကြတ်တော့ရညကလေးချုံတင်ရစချစ်ချုံနိုးဟမ်ဘနော်ချိုကေဝီဝချင်းအကေတနောအကေတနောတက်တမဲထိုက်ကပရိုက်ကြတ်ကေဝီယင်းကလေးဘမောယောင်ရတဲ့ဝိပန်တော်ဥထရတော်အင်္ဂေတနောနေကြွယ်တောင်းနဲ့ထန်ကြတ်လေတဲ့နီကလေးဘမောဟံတဲ့တထွက်ကြတ်အေကလေးတော့မလောတော့တဲ့တိတော့နိုင်ရခကြတဲ့နေမတဲ့ဒီကလေးတော့ကဲတဲ့ဟကြတ်နိုးတဲ့ညတောင်းနဲ့ကလေးဘကရဟံတဲ့ကျောယောင်ရဲ့ဒီဝေပန်တော်ဥထေတဲ့တော့စွန်တိုင်းကဝေဝေထောဆက်စွန်တိုင်းကဝေမရနောဆက်young young yere jing u dong yere young young yere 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 le gam jai mo u the re toi pat ye kai gam ara tong tong pa tong chim chim gam kwat e chim chim gam kwat e go mer no sa hon jrim bo me de pa ka ka jat go sun da ke chan yun krap araဝေထောစေဟောထံမေပရိကကေဇတ်တွေကလေးဟောထံမေပရိကကေဇတ်တွေလေးစွန်တိုင်ကောင်းချွန်မေညွန်ကောင်းအရယ်ခေဘကမလောတာဖတ်ကတဲ့ဇတ်ပေါင်းနဲ့ဟနာဇတ်တွေလို့တော်ဆိုင်တယ်ကဲမမကဲမဟောမရဂျိုကဲမကဲမဒီဘုတမကော့အကနဲ့ဇတ်တွေမကဲကဲမကဲဒီကော့ကချတ်မကဲမဒါဘင်္ဂဘကဲကဲမောကဲမေကော့ကချတ်ပြဲမ်ကကဲမောကဲမေကော့ကကော့ကညွန်မေတဲချတ်ရဲဧကလကောတိညကဥမေဧဝံဧဝေမေဝေတုတ္တညုရေစိုက်ညောကမနကေဝောခြူပမံဇောမနုဥပမေမေတုတ္တညုရေကလေပမေတောင်းနဲနဲမွင့်ရဲ့ချတ်တဲ့နဲချတ်တဲ့ကမနပေါ်စတော့တဲ့တုတ်တောင်းရဲဆိုင်ကကမ္မနဲ့ဂျမဲဂျမဲငုတ်ဂျမဲဂျမဲငုတ်တော့ကြိုင်လမြာမဟာမရကျငုတ်တော့ကြိုင်လမြာမငုတ်နေဘူးတော့ကရောက်ကချတ်မငုတ်ရဲအဲ့ဒါငရေးကြိုင်လမြာမငုတ်တော့ငရေးလည်းမတော်ဘူးကရောက်ကချတ်လည်းငုတ်ရဲရင်းငုတ်ရင်းငုတ်ကရောက်ကချတ်ရင်းငုတ်ရင်းငုတ်တော့တိတ်တော့ဘကဘကကေတို့တိတ်တောင်းရဲကေပိုင်ဟာလည်းတောင်းရဲတော့ဘူးကုန်ကရတဲ့ជីក្រហមសតឡៃលើកែពុណអសង្កេតតំបានដុតដុតបានលមនឧសិងប៊ូមងងួតទេរិងងួតរិងងួតកដែលភឿនោះរិងងួតរិងងួតកមញ្ញនកជុតតមញ្ញនកឆតចមេចមេងួតសោចមេចមេងួតផ្លាត់ឯកមញ្ញនកឆតទេតែគួយមលបៃឆតទេហរណោតែបានបតមូប៊ូកែបំណោគនករតិឆេញាត់មោលទេធោជីក្របំណោតអូនតែបានមោលនោះបំណោဟကတိမလောတာကဲ့တာလင်းတော့ကလတ်တဲ့ကုန်ကင်ဟာမဟကဲပြောမောကမလောတော်တိပါကရုဆိုင်ကျဲကိုတိုင်းချဲတို့တဲ့မလောတော်တိအလောကေလောကောင်းလိုက်ဟော့ကောင်းလိုက်ဟော့ကပလွန်တဲ့တောင်မောဖူဒီစော့ကြည်ကောပွဲဟွဲဘတ်တော်တဲ့တို့တဲ့မလောတော်တိညစ်တော့ဘသွေးချမ်းဘကောင်းစော့မဲ့ချိုင်းတယ်ဟနေကျဲကပလွန်တဲ့တိုက်ပွင့်နာကုန်ကရုဆိုင်တို့တဲ့တောင်မောမဲနဲ့လှဲငဲကလန်ကောတိမုံငုံမောခွင့်နေမလောင်းတော်တဲ့အယကောက်စားကောင်းပတ်တဲ့ဖူရိစောတို့ကျွတ်တော်ချက်အကလန်တဲ့အတော်တော်မောင်စမွင်အင်းနဲ့တော်တော်စမွင်အင်းတို့တဲ့မလောင်းတော်တဲ့ခနဲ့ကြိုက်တော့ခရောင်းလန်ဟွားကောက်ကျွတ်တော်ချက်အယရတော်ဆိုင်ကတိမုတော်မုတော်မလောင်းတော်တဲ့အလင်းကြိုင်ကျော်တဲ့ပန်ဘူးတကတော့ချက်အနဲ့ကြိုင်တယ်ဘယ်ကကြိုင်ဘင်္ဂတဲ့မုတော်မုကဲဟမ်ကလဲမောဘဘုမစေဟဲကဲအဲ့လကောတဲ့တောင်းပုံကောတို့တဲ့မလွန်တော်တဲ့အော်လပိုက်တန်းထော်ကောင်းစောကောဒေနိုင်ကလေးဟုလွန်သူသောဆွိုင်းနိုင်ကေမင်းမောကဲ့ရပိုင်ချတ်ကလေးမောဘူးသောဖဲဝနေကေကြရောမောပုံကောကရမောဘူးဒီမလွန်တော်တဲ့ဖွင့်အင်းတဲ့ပတ်နဲ့တောင်းပုံဖွင့်အင်းကံလေဒီသောဖွင့်အင်းတို့ရကိုယ်မကအနေချိုင်ကညီနေမကဲအဲ့လကောတဲ့ကျိတ်လည်းဘုရားလိုင်းလောကပွင့်တော်ရဟောင်းရကျကဲလည်းကျိတ်လည်းဘုရားလိုင်းလောကပွင့်တော်တဲ့နိုင်ကမင်းပလိုင်းမူကအကဲရအကဲရမင်းပလိုင်းမူညပလိုင်းတဲ့ရေတွေ့တယ်မလွန်တော်တဲ့ညကျိတ်လည်းတော့အချက်ပလိုင်းတော့ဒီမငုံတော့မလွန်တော်တဲ့အခွင့်ငုံစောခွင့်ဟတော့ဟောင်းရကျညကလည်းဟလုံးဟနဲ့ကြိုက်ရင်တော့ဘလွန်တယ်ကဲလည်းညလုံးမူညကိနေမော်တော့ညကိနေထောင်းမော်ကြိုက်
ยายนึ่งเท่าหมอใจเหนือตัวดีจังหนอเข้ามาริตักแจเจ้ากับเรื่องแสหันกับมิ้นเดยาระทับตัวมึงไงก็อ้วนหนอที่เอ็ดเท่าหมอใจเหนือที่อุกานุห้ามบ่หนอเอ็ดแต่ไหนใจหยีปล้องอยู่เลยมาลองตัวที่ขั้นหยีจังบอดเก่าก็เก็บได้อยู่เมงไลโนไลนูลอก็เลยเกิดได้โอ้ดูเกียงเชยมาเลยเอกลังแอดท่อก็อ้วกบ่หนอนูดิได้แหละมาย่านนี่เปรยดิรับพระอลองนี่จูแกบุงก็ดอจันรับพระอลองดิเอออุตังตัวนะบุเลยมงวะทอมตวะทอโอ้ดูเกียงเชยมาเลยเอกลังก็ท่อก็โอเคตากอนูยะตออุตังตัวนูดิมงวะเนี่ยแต่แม่นี่แม่หึแต่แกบุงก็ดิมาย่านหานี่มีกะกันไปละไปท่อก็บุงก็เซฮะเอละก็ดิဟုတ်တန်တော့ကောဟုတ်တန်တော့ညီပြညီကထောညီတော့မညီပတ်မူတော့ကြောင်အပ်လို့နဲ့အဲ့ဒီဒီရေလှော့နေလေညီဖလိုင်းတော့နဲ့အဲ့ဒီမလောင်းတော့ညီကလိုင်းတော့ညီကနေใจစောင့်မောကြိုက်တော့ဒီမလောင်းတော့ညီကလိုင်းလို့နဲ့ကြောင်တော့ညီအက်မီတန်ညီဟမ်လို့နဲ့ရာကရထောက်တော့ကညီတို့ရမောင်မောကြောင့်တော့ဒီအိစွန်ကြိုက်ညီကောင်းတော့ဟမ်ပေါ်တော့เอลกอติมลอนทอนนไนนอกลังกอท่อมอจายตมาตังตัวปนินอกป้อนงนอกลังกอซ่อนมอจายเดฮลปะโอเกตังตัวแมนดอแกบงนอเอลกอติฮุตังตัวตนเนจ้าแอดลอนวะเยติกลังตนะนิดกะเนฮราดมอจายตนะจับนังนอกกอตนะกอตึเดฮ้องกะลันอะเมตันป้อนตอไซกอกัมเลติท่อลุตังตัวซ่อนลุตังตัวติกลังกอฮราดเกตังตัวนอตังนี่ระฮะဟုတ်တယ်ပလနဲ့ဟုတ်တယ်တော့တဲ့နေတဲ့ကြောင်အိုက်တော့ရေတဲ့နေတဲ့ကစ်နဲ့မတောင်းကမဲ့ခဲ့ရေကောမွတ်တိုက်တဲ့မလောင်းတော့တဲ့ကလင်ကောပလနဲ့အက်မီတာကမဲ့ခဲ့တယ်အဲ့လကောဒီပတ်နဲ့ကောမဲ့ခဲ့ဘုံကောကမဲ့တဲ့မလောင်းတော့အော်နိဖဲတော့ချက်မှာဖိနော်ကရော့မဟုတ်တဲ့ဘူးကလင်ကောထောက်အုပ်တန်တော့ကလင်ကောဆော့အုပ်တန်တော့ဘူးကလင်ကောရတ်အုပ်တန်တော့တဲ့ကလင်ကောမဲ့ခဲ့ပလနဲ့ဟမ်တဲ့ကရော့မဟုတ်တဲ့ဘူးကဲဘုံကောတဲ့ပါဟတ်ချာနာတော့ရဟေးนี่ได้เจ้าไอ้ตอนน่ะงวยยิ่งติดิได้กะเนี่ยหาตออะไรก็ตออะไรก็มาจ่ายตัวมาลองตอนนี้กลิ้งแอดไม่แต่ก็ตอก็ตออะไรก็ตอนน่ะอย่าแกเก็บอู้แต่เนี่ยหาตออะไรมาจ่ายโอกาสเนี่ยตอมาจ่ายโอกาสโนแกผมก็แกไอ้เรื่องก็ต้นเนี่ยอากาศเจอก็อ้อยตอนมันได้เที่ยตอนน่ะเยี่ยมแปลเมงแปลก็กระมองฮะมือหรอมองว่าแต่อ้วนလန်ကထောင်းတော့ကလည်းအုတ်တန်တော့သည်ထောင်းမကြိုက်အုတ်တန်တော့တကိနေထောပါကြိုက်တဲ့တော့အာလုဖိုင်လုဖိုင်ထောပါကြိုက်ရအုတ်တန်တော့သည်ထောပါကြိုက်ကိနေရတော့ညော့ထောင်းမကြိုက်အုတ်တန်တော့သည်ငွေရကိနေစောင်းမကြိုက်ထောင်းအုတ်တန်တော့ရတဲ့နိုင်တဲ့ကိနေစောင်းလောပါဥပေတန်တော့မနောစောင်းမကြိုက်ရအုတ်တန်တော့ဘုရားသာစိတ်ကိနေရတော့နာဟရတ်လာတဲ့ဥဒ္ဒံတော့တယ်မလားတဲ့ကိတ်နဲ့မိုက်ခဲ့ကိတ်မိုက်ခဲ့လေဥဒ္ဒံတော့ကိတ်နဲ့တော့ကိတ်နဲ့ဟာတော့ဘုံတော့ပြန်တဲ့ကောက်ဥတဲ့ဟာကောက်ကောက်မောင်ဟဲပန်တမ်တော့အဲ့လည်းကောက်ဒီအကန့်ကောက်ဘလဟောင်းတော့စင်ဘူးအိုးကောက်ဘူးဘယ်လိုကောက်မောင်ကောဟာမဘဥကိတ်ကောက်တော့ခဲ့ဘုံတော့အိုးကငေါကလဲအော့ထပ်လို့ကောက်ဘယ်နော်တန်ကောက်ထိုးတဲ့ဥတော့ကိတ်နဲ့ထိုးတဲ့ဒီဥအတ်မေတ္တာပဲတဲ့ငွေရင်တို့ရတော့စိုက်တယ်ဟောက်တော့တန်ကစွန်တော့တယ်ဦးတော့ကစ်နေစွန်တော့တော့ဦးအပ်မိတဲ့ဘေနိုငွေရင်ပေါ့တယ်ဟောက်တော့တန်မကဟာတော့တယ်ဦးတော့ကစ်ဟာတော့တယ်ဦးနော်အပ်မိတဲ့ဘေနိုငွေရင်ပေါ့တယ်ဟောက်တော့တန်ကမဲ့ခဲ့မဲ့မော့ကျွန်တော်တို့တယ်မလုံးတော့ဦးကစ်နေမဲ့ခဲ့မဲ့မော့တော့တယ်ဦးနော်အပ်မိတဲ့ဘေနိုငွေရင်ပေါ့တယ်ဟောက်တော့တန်မကတော့တန်မကဟာတော့ကျွန်တော်တို့တယ်ဦးနော်ကစ်နေတော့ကစ်နေဟာတော့နော်တော့တယ်ဦးအပ်မိတဲ့ဘေနိုအိုးကောဘေနိုကောဟမ္မူပကိတောဘုံတော်ရာဒီဘောစတ်ကြောင့်တောမောင်လိုက်လောကလုံအောင်ဆောင်တော့ခွင့်တော့ဖိတ်တို့ထမ်းတာငုံတော့ဖိတ်တန်ကထောဟန်ဒီဖိတ်ကျိုင်းလမ်းရံဘုံတော်တဲ့ဖိတ်တန်ကထောငွေရင်တို့ရရတော်စင်ငုံပတ်အမငုံတော့တဲ့ငွေရင်တို့ရရဖိတ်ကျိုင်းမောင်လမ်းရံနဲ့ဒီလမ်းရံဖိတ်တော်တဲ့ဖိတ်ကပတ်လိုက်ရကမငုံကမူဝပိပြုတ်ကျင်တို့ပြုတ်ကျင်တို့ရရတော်ဆိုင်တဲ့ဖိတ်ကော့ကချတ်ကော့ကချတ်တို့ရတော်ဆိုင်တဲ့ငုံမဲငုံမိုက်ဖိတ်ကအုံးကျင်တို့ကွန်ဂါရငိုကလောတန်ကထောတဲ့ဦးနော်ဘင်္ဂါထောတဲ့အမေတရငွေရိတ်တဲ့မုတောင်မောကပြုတ်ကျင်မငို့စုံပါကပြုတ်အမငို့ရဲ့တန်ကဆော့နဲ့နော်ကော့ကချတ်မငို့တဲ့တန်ကဆော့နဲ့ကော့ကချတ်မငို့တော့တယ်မလားတော့တန်ကရတ်ကော့ကချတ်မငို့တော့တယ်တန်ကမကရက်ကော့ကချတ်မငို့တော့တယ်တန်ကတော့ချတ်အတော့တယ်တော့ရပိုင်းငို့စုံပါဟဲ့မူကလေးဖုတ်ခွဲရဘူးကွန်ဂါရတဲ့အိုကော့ဥစင်မူပိုင်ကော့နော်ဟမ်ဘမ်နော်အိုရီပတ်ဘူးအိုရူမွန်မလေးရကတဲ့နေ၆ကဲ
အရေးဘုံတော့နိကရဘုံတော့လို့ဥမွေမလေးဥပချေမလေးဘူးအရေးဘုံတော့လို့ဥမွေမလေးဘူးဆိုဥနော်ပြတ်ကချတ်မငို့မငို့တဲ့အရင်ဥနော်ဟကဥနော်ခွန်တဲ့ကံရဲ့ဥနော်ရင်းငို့ရင်းငို့ပြုံးကြည့်ပြုံးကြည့်ရင်းငို့ရင်းငို့ညုံကချတ်ညုံကချတ်ရင်းငို့ရင်းငို့လို့ဆိုငုံမဟဝိုင်ဥဥံကြည့်ဥံကြည့်ဘုံတော့ရင်းငို့လို့ဆိုညဟဘုံတော့အကလန်ကတော့အဆောင်ဝေခဲ့ညာအတော်တော်လုံးတယ်เอละก็ได้เป็ดกันนี่ก็รอ1มันตนอโอรุเก่งเจ๋ยมะเลยเตคนกันละก็ได้เมงปลายก็สอกโอญเนาะซิมบุฮั่นนูไปวิบวยมิรอก็เตเนซั่นละพังเนเมโปรโปรปองกอตวยติจุตอยฉอดอันนอตวยติมะนอตะไปแตนตอตะดอกก็ได้เรติเนาะโอแตงปองกอตวยติโอเชนดูไปตวยติมะนอตะพวกลังกั่วทอไปพวกละบ้าทอไปนูอ้วกก็กราหลายหอดไปนูต้องไปจุตอฉะอ่างก็อ้วกฮันนูก็อ้วกน่ะกล้นน่ะกองซ้อตอตอ้วกน่ะคนก็น่ะเกอตอตอปดก็ไว้มุ่ยเอ้ยน่ะไปไม่เก็บไปเก็บไปสิญิปล่อยเลยรวมมุ่ยเอ้ยนี่ตอติญาลายดําดอตออากาศเอกละก็ได้ละเยรองพี่ๆเปียวๆก็เกเฉญญันติตอติวิวอยฮอดไม้หมอปดคนไทยกายยะคันก็ผิวจิริงัวก็เลยเกิดได้ခန်ကောက်တဲ့ချော့ရင်းငို့ရင်းငို့ကလေးဖွက်ကြည့်တဲ့ခန်ကောက်တော်မောင်ဘတော့ကြည့်တဲ့ဝိဝင်ဟော့မိုင်းမောင်ဘတော့ခွန်တဲ့ကဲရဘမလို့နူဝိဝင်ဟော့မိုင်းမောင်ဘတော့ပွက်မဲ့ချမ်းလမ်းယမ်ဆိုင်တော့နူဟမ်ဘေးချုတော့ချော့အန်တော့တဲ့ပြည်တဲ့အန်အပိုင်တမန်တဲ့ကုနုကရဗိမိကေအမတန်ခေါ်ဆောက်တော့ဖွေမဲ့ပရောပရောနဲ့ပတဝေတတဲ့နေကြီးမင်းမောတုံးထော်ဆိုင်လိုက်ကဲရပိုင်းချတဲ့ကျွန်တော်မော့တော့ဖွေနေကြီးကကော့ပတ်ပုံကော့တော့တဲ့ညီညက်ကြောင်ပရောကတဲ့ကြီးเด้งพอได้ปล่อยน่ะไอ้ปะต้อมหรือก็ง้อก็ได้แก้เปียงก็เกิดอสงเวกแก่ญานน่ะแก่รถไหลโลแก่ป่วยน่ะสอดต่ออสงก็มุ่ญิมิเกห่าหมู่เนาะแต่ญูนแต่กวัดอาจารย์เรียนละไปมวยจัดออดแต่ผุเรง้อน่ะครอบก็ฉะเรง้อเรง้อน่ะเกิดโตจิมั่วหมู่ไหลโลแก่ป่วยน่ะสอดต่อผู้มั่วก็บ่แม่ปันบอดโหก็ญิมิเกห่ามรีบ่เนาะนูรดดก็บ่ปองนอกตันติပြုတ်ကြည့်အပုံကောက်တဲ့အရင်အဆောင်ကကလည်းလောက်တဲ့တိုင်ပွင့်ဘူးကရတဲ့မွင့်တဲ့ထော်ကြည့်ခရဆိုင်တော့တို့တဲ့ဦးနော်ပက်ပတ်ဟမွန်ဘရော့ကစန်းစနဲကြည့်ခရရနိုးညီဟံပုံနော်တိုင်မကဲကဲအဲ့လကတဲ့ကြောင့်ကပရင်အပုံတော့ပလောက်နေတယ်မလောတော်သည်ဘရော့လိုင်တော့ကဲ့ပွင့်တော့ဒေဝေဒုတ္တဆုတဲ့မွင့်ညီဟံတော့ပလောက်ပလောက်နော်ကလုတ်မွင့်ကြတ်နေမောင်နိုးညီလိုက်တော့สอดมอมอจุตอฉะไรหนูน้อตอเตมลองตอเตฮอดอันกอซอก้อมอมอจอมอมอแต่ต้องจิบดอหวายดบพึงอปายเนเรกเตฮามดาจอจับอติมวยเนเรตมวยยามดอมลองตอเตญิเชญญาจิตอติญิปังกรณาบรอกะมวยเตเรก้นเนเรปมังเนเรกเตกอมลองตอเตญิดอตังกรณาบรอกะมวยเนเรจับอติตอติมลองตอเตมวยเนเรกมานูบรอลายโลกะวะลายนอกะลุสมวยเกจอดเนมงนูไอ้เด็กเอกลุสมวยแกจ้าน่ะไปเชื่อมาตัวบัวให้ไปยัดมาลองบัวแห่แม่นจำได้รอกลุ่นละเขาซอเตะต้องมาโดนอะไรไปเด็กเชื่อมาเลยบัวมุมุรอแม่นบังก่อเอกลักษณ์ก็เด็กนี่เด็กแม่นี่ห้ามบังก่ออัมบุบริษัทในตะวันออกเดชะมนุษย์ศักดิ์อิทุนเวปังร้อยสังเวอันสวยต่อยกองเวในบุต่อยกองเววัวสัตว์ต่อยกองเวเจต่อยเยจินนออ๋อยิ้มเหมือนไงပရောလိုင်လောကပွေတဲ့မလောင်းတော့ခိုးပွေဆိုင်လည်းမြန်ခိုးပွေတော့တော်မမနေတဲ့မနေကရလည်းကကေတာနေပရဲလည်းကကေတာအဲကြပ်ကလောက်ကလည်းရိုက်ဟတန်ကျုပ်လုံးလည်းကကေတာဟာကျုပ်လုံးလည်းကကေတာရိုက်ကလွန်ပြန့်လည်းကကေတာမနေပြူပြုတ်မအဲကြအရက်အတန်ကျုပ်လုံးဟာကျုပ်လုံးကလွန်နံပြန့်ဘုံကြောက်ကတိဘယ်ချေမလေးဘူးဟဲ့အဲ့နေပြုတ်ပြုတ်ပြန်ကတိရောင်းအဆုပ်ကလေးဆုပ်တာဖုံးမနောရောင်းအတဲ့ကွက်အဲ့ကလည်းတော့တော့ဝဝနိုးร้องแอก็ไม่ต้องกังเกจก็เลยร้องแอโนร้องแอก็ไม่ต้องกังหมดก็เลยได้ไปแอโนร้องกังแม่จะก้าวจะก็เลยได้หยุดตบแอมองไปก็โนคุณก็ได้ดิไอ้นี่ปิ้วปิ้วผมจะก้าวก็ไปกังเชื่อไม่เลยบุฮะอ๋อโอเคกังเชื่อมองโนแกเดี๋ยวไปเชื่อผมก็ติไม่ต้องจับไปแล้วบ่ต้องไปชอบไม่เลยบุฮะนี่มันเอาหมอยเข้าหมอยจะได้ทั่วหมอยจะร้องแอเนต้อยต้าวต้อยအောင်မယင်းအဝကံလေကြတဲ့ထုံမကြောင့်မြေစွဲပွက်မဲ့တဲ့ပြုကံနဲ့ကြရောင်ဟွန်ထိုးပွက်မဲ့တဲ့ပြုကံနဲ့တိုက်တာကြောင့်လောလောနဲ့ဟူမနဲ့ဤနှဲ့ရဲဆိုင်ဘုံနဲ့ပတော်ဆုံးတကတော့ရဟုပကြရဏတိုင်မလေးဟဲ့အော်ချိတ်တဲ့နေပြုတ်တဲ့တတော်ရဥလေတဲ့ပြုပေါင်းပေါင်းတော့ကံလို့
ថោបយើងទៅអួតមកលត់តែបងទៅមែនពូក៏បងឆប់តែមិនលេគូហេនេះទៅគួរឆប់ពូគួរឆប់ទៅតែមិនដល់អានតែនៅក៏ទេហនទេហងគលិយនងក្រោមមកកាយនេះវេវេចាយវេមេនេសាយវេអហងយើងអួតទៅអហងយើងអួតទៅហនទេប្រខ្វែងកាលមេទោសវត្តផ្លាក់វេភឿអានទៅក៏កាយីណិណិកកាយៈកលិកវេចាយណិកកွယ်បញ្ញិសានិកកុនតកលិយនងហនគွင်းកែកោសមេឆៃកក្រមបដវណតេបទុយណូអ៊ីណុយរេសៃវុណេបទុសុនចកតបដហុឆបបលុមលេភុលេឆេតេនិភិយុទុលិមឡងតអួលិមងួតេភិបំណតថភិអួនអឡឡនមែនទុគុណករក្លែអួគွယ်ភិខោអត់សវណអ្នកកញ្ញាកុំវិជ្ជកុំមនុកុំកំសោមិនឆៃបងអូក្លូនតោនោះអូវិឆប់បងមិនលេបហេអេអូនោះវិឆប់មិនលេអូនោះវិវយហត់ម៉ែបងអេហត់នោះវិវយហត់ម៉ែមងសៃណោទុយទេពេកនោះតែកញ្ញាកុំទុច្រតវិជ្ជកុំទុច្រតមនុកុំទុច្រតទៅពេកលេងចាប់ដោអូនោះរ៉ាកែទេអេតងកុំមងនេះវិមេត្រាកតងណែបច្រាកេតងឯអង្គសោបេក្លូនលបងកមិនបិលបាក់លកក្លូនលកបិសិងមិនបិតលក្លូនលកបិតអ៊ំសិងបកតបិតលក្លូនលកសិងបមួយអ៊ីណលក្លូនលកបិតអ៊ំសិងបមួយប្រងតក្លូនលកបិតអ៊ំសិងបដលៃលកណកឡោកោតបិតលក្លូនលកបិសិងបតៅអង្គសោមេយុមេសៃណោតតវញិវេតសេវិតកមតអសង្វេតតោបៃតក្លូនលលយតោសៃតឯអង្គសោកោមបៃតតតៃណូហត់នៅវិវយហត់ម៉ែទៅទីពួយតោះបំណោមកតោះទៅទីញាមែនមកបំឡោបរលៃលោកែណោសមុញកលុតមុញជាចាត់មណកទុរិយាបេកញ្ឈើមិលៃគូហាហត់បំឡោរអំភុប្រៃសេណេតវងអទេសមនុសិសោអ៊ីធុញវេប្រៃសោវេអបេតិកំតេគីតំបលឡកិលិណងសង្កេមុតតករោសិបលិបនងសេមេនោអុញេហោវិពុទ្ធេបោយេមេនោអុញេហោសង្វេសោយេមេនេនោណោអោយេក្រងបរលៃលោកខុទុខុវេតោតមមនិតិនិក្រលេកកេតានិប្រេលេកកេតោកេយោវន្តេតតមងបុទិមលន្តតេតុចំប្រកាណៃតេអរយរអសោមងបំណោកបិគិងឆេមលេបុហេនិយោយោវាអេមនីយោវជាកំណត់ទេបណ្ដការៈមកក្រមត់នេះលិមបនមកបណ្ដកាណែទុយកែទុយទេមិនឡងតទេតណោណែសុវកែកេកតាកតាទេញ្នោតតែឡានតណោតណោណែសុវកែជាសែងលិញ្នោតតែភ្យំញ្នោតតែក្លូនក៏អត់ណោអេនីយោមកអេបំណោក៏ពេញគៀងឆេមិនលេបុហេមិនបំណោអូអូគៀងឆេមកកែយោពេញគៀងឆេមកសែងណោតតែបណ្ដចាប់ទេបំណោពេញឆប់មិនលេបុហេអហមមកោពេតិធមុពេទុយអនិតយតតោហនទេអង្គលិយនងក្រោមកាយេណិវេជ្ជយេវមនិសាយេវេអហង្បោយិនអូលកលិយេតិធមោចនមនុស្សវេពមេតកិយោរៈភិទុញ្ញោស្វេតោពមេតកិយោកោអនេតយតោចនលោលោណហុមន្តេឥតយរសៃវុឆប់ឥតយរសៃវុណេបតោសន្តិកតោប្រហុឆប់បព្លុមលៃហុហេឆេតិនិយោនអូលិមងោតយោបំណកំណោអហង្យេអូនហន្តកក្លានុកោគ្វេយោណំកោមេនេកាយេនវេវេចេយវេមេនេសោយេវេណិកោកាយបញ្ចតងោសំកោកោលិយនមហន្គុញកែកោសមេចេកោក្រមត្រោអូនតេបទុយរេមឡងធោតិក្លានឧបវេយោណំកោអេកោសមេចេបំណតេបទុយនុកោឧឆោមលិគុហេបានតំណោអើអូនអើគឿឆប់មិនលេងគូវិវយមកអេហនុកបិវិវយមកម្ដងក៏ធោបំណោះក៏រ៉ែទៅពេលខ្លួនតែអកុសលគុណអកុសលក៏មកក៏រ៉ែទៅមិនពីលេងខ្លួនក៏ជាមិនបានពីទៅខ្លួនក៏លើជាងប៊ូកោទៅពីទៅខ្លួនក៏លើជាងប៊ូក្លោកោទៅខ្លួននៅលេហ៊ុនជាងប៊ូវិញអីទៅវិញដើមទៅញឹកខ្លួនទៅទៅពេលខ្លួនតែអកុសលក៏បំណោះទៅពេលលេងចាប់ដល់នៅជាងប៊ូអកុសលក៏នៅអេកន្តបែរតែខ្លួននៅគង់ក៏អកុសលក៏យ៉ាងគេអត់បែរតែតែដែរទុយមតសមុញកលុមុញហចមណកតរិយកមោរបដលៃលកណសមុញកលុមណកបោតេតអោះលៃលនឺមងមនេបិឆេមលិគុហមោរម៉ែនបង្កអំភប្រៃសកោណៃតវងអតិសមនុសិសអ៊ីធុញវេបោរុយសវេអេកមេតវេទ្វិហ
ဟမေတောဝေသောဟမေတောဝေဥဒုမေတကောဝိနိလံကောဝိဘုပကံစေတံတောယအမ္ပပရိစေယိလေကောတောသဘုံယင်္ဂလဝမနုစေသောဘုရောကလိုက်လောကဖုမနိတေဣထုံဝေယိနိပရကလေကောဣတုံဣထုံဝဟောနိပရကလေကောပရိစံဝေဟောနိကောကလေကောဧကဟမေတောဝေယင်မေจุตวะฉัตตะปรดมงวะตวยกะเลกังตุยหะเมตังเวฉัตตะปังงวะตวยกะเลกังตวยหะเมตังเวฉัตตะปวยงวะตวยกะเลกังอุทุเมระกังตะตะเมปะขะตังมังวีนีเนกังเนเมปะอะตักตัปปะโอตมะวิภุเปกะจิตังตะมะนังกะปะตะตะเมปาวปายมังเนเตเมอวิตมังสวยสัมอุยกังตะวงยิงปลันอวะเนออเตสะจัตุกิงเชญัตมะเลกุเฮญิหัมเลกเลติအခေါ်သောတမောင်မနေတဲ့နေကောင်နေပဲချတ်ကမုံငောပန်ငောပွင့်ငောမန်မဲသောတမောင်ခွဲစပ်ဥိကောဘုံချဲမလိဘူးဟဲ့ပန်အော်ချဲမအဲ့ကြကလုမွှေဟကြကွာလိုက်ရနုဟောပါတော့ကဲစမ်းကဘေချဲမောင်မွှေဟကြကောင်ပေါင်ကောင်ဖွဲ့ရတဲ့တို့ချတ်ပေဘန်တော့ဘိထောက်မလိဘူးဟဲ့အဟောမွှေခေါင်းမွှေမဲရနေတော့မဲရနောင်းနေတော့တော့တော့ဟန္တေဟောကလျာဏံကရမကယေနေဝေဝေချာယဝေမိနေသယဝေအမ္မောယင်ဥဝနကံတလေမေနသမောချံနုဇေဘဝမေတ္တချတ်တမောကံနမေရေနံဟန္တောဘဝမေတ္တချတ်ကောအနေတေတောကြံလွတ်လွနဟုမန္တေဣန္ဒေရေစိတ်ဟုအဟောယင်ဥဝနဟန္တေကံကလနုကောဝေအချတ်ဘဝမေတ္တချတ်အတေနံကောကာယိနေနေကောကာယဝေချာယေနေကောခွဲပိုင်းမေနသနေကောကွန်ချတ်ကောလျေနံဟန္ကွင်ကေကောသောမေချိုင်ကောကရောမောပဒဝနတေပဒေရဣဒရေဇိဝနေပဒိုင်းစွန်ကြကတော့ပဒဟုပောဘနုမလိဟုဟဲကလောကုခွေချတ်တော်တော့ကထောချတ်တော့ဧကန်တဥတေချိညာဥတေချတ်တံနံနုကလောကုခွေချတ်တော်ကမလောတော်တိထောကောသောမောမောဥတေကလုံးတော်တော့ဘောတော့ကထောချတ်ပောဘနုမလိဟုဟဲဥတော်ခွေချဘူးဥချတ်ခွေဘူးပန်ချေနေချတ်တဲ့ချတ်တဲ့ချရဲဘေချောက်ပေါ်တော့အဲကုနုဘေချောက်ပေါ်တော့မလိုက်တာဘေကုန်းတဲ့အကောက်ဆော့ဘေကုနုဘေကုန်းတော့အကောက်ဆော့ပေါ်တော့အဲအကောက်ဆော့ကောင်းဘေတော့ကမလွန်တော်သည်မိပေတော့ပန်းပေတော့ကလောက်ကတိတွေးဝဲရတော့လုံးတော့ကောင်းစင်းဘွင်းအိမ်မင်းကြံတော့လုံးတော့ကောင်းစင်းဘူးအဲကောက်တဲ့အကောက်ဆော့ကောင်းဘေတော့ဝိတ်ကလုံးတော်နောကုနုကောရတဲ့ပိုက်ရက်တဲ့တိုင်းနေကောင်းဖောက်လုံးတော်သည်အကောက်ရတဲ့တဲ့တိုင်းနောဘုရားရှင်ပဲဧကလည်းကောတိမလောင်းတော်သည်မလောင်းတော်သည်မွတ်တဲ့တောင်းလည်းဘုရားအေပမန်းနဲ့ရဲတဲ့တော့ဟောင်းမြေတော့မွတ်မွတ်ဘုရားတို့တဲ့မလောင်းတော်သည်အကောက်ဆုံးကြောက်ကောက်ကောက်ကပေါ့နဲ့ညာလိုက်တော့ပွင့်ပြုတ်ထော်ပြုတ်ထော်ရော်ထော်ချတ်တော့လိုက်တော့ကဲ့ပွင့်တော့ညာလိုက်တော့ဘုရားပွင့်တော့ပွင့်ချောက်ကိုယ်နဲ့ဘယ်လငယ်လငယ်ကချဲ့တဲ့နေပြပြတဲ့စံပါစေပြတဲ့ဘို့နုံမချဲ့တဲ့ကူပြုတ်တဲ့နေတဲ့ဟာတဲ့ဟာတဲ့ကကွိဂျပ်တဲ့နေဂျမ်ကကွိကိထန်နေတဲ့ဟာရတုံးကြီးဟာကိထန်အကုန်ကတိုင်ကမို့ဘကတူကဲ့ပြအကဖဲတော့ရှင်းဆန်းဘူးနဲကဲ့ပြောင်းတော့တည်တော်ပတ်နော်ပြေအတော့တဲ့မလောင်းတော့တိုင်ကမို့ရေရွတ်ပုံကတဲ့ဂျမ်ကကွိနဲ့ဟာရတဲ့နိုးဒါရရွှန်တဲ့လောချင်းနိုးမလောင်းတော့တဲ့ကရိုင်းလောချင်းအပုံကတဲ့အပုံတော့လည်းတော့တော့လုံနိုးမို့တော့နော်နေမကြရတဲ့ခြေတဲ့နေပြုပြုတ်တည်ညံရမိမဲကောက်တော့ဟောပဲတို့တဲ့ကောက်ကြောက်ကြောက်တို့တဲ့ပတ်ပွေရံပင်မန်ပွေရံပင်ကညိပတ်ပွေပလိုက်ပလိုက်ကညိမန်ဒီပွေပလိုက်ပလိုက်ကညိဒီပွေကစ်ကောင်စာမုံငို့ပွေလေတဲ့ပြုတ်ပေါ်တော့ကောင်းတော့ခြေနေရောပလော့တယ်လေမလောင်းတော့တဲ့ကြောက်ကြောက်တဲ့တန်ချက်ချက်တော့ပလော့တယ်မလောင်းတော့တဲ့ပွေဝီပရန်ညိပွေချောင်းပေါင်းကညိကောက်ဒီပရန်ကညိကောက်ဖိုင်ဝီပရန်ပေါ်တော့တဲ့မုံငို့မကွင်ကလည်းကောက်ပြုတ်ကောက်ပြီးရောတော့တဲ့ညင်တော့လေဝီပရန်ကကောက်ကောင်းတယ်ကွန်ကဲ့စံဝေကဲ့မောတော့ကအောက်တိချက်မောကယောမဲလိုက်ကဲတော့အဲလန်ကောတိဟမောမကကတမတောက်တန်တို့တိညတလူဝိပရဟံရအကုတ်နဲ့တောက်တန်ကုတ်နဲ့လကုန်တောက်တန်ကတို့တိကြောက်တော့နေမောယောကပ်ချတ်မလိုက်ရအဲလန်ကောတိအဲ့နေတောက်တန်တိညချင်းနေတော့ဘွယ်တိဖလာနေတိဟံအေးတကလနဲ့ဟောရောင်းပပတ်ပေါ်ငောကလာဖကဟတောင်းစေယုံတို့ဟလာအနောက်နေမောယောမဲလိုက်ရကောအော်ရာဟဘာပိုက်ကူနဲ့ထွက်ကတောင်းစီယံဒီဝဟတနောကေဘုံကမဲဘာပိုက်ငူရတဲ့ယောကရယောကတန်ကတဝဲမုတ်ကကပ်ချော့မောင်ရတဲ့မင်းမောင်ဘာပိုက်ငူနဲ့ဒီမုတ်တမုတ်အဲ့လကတဲ့လိကြိုက်ကတိုင်မတတ်ဖို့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 အိုးယောမဲလိုက်ဟလိုက်နောအိုးယောမောင်ဘောတော့တမကကြီးဟာမကမင်းမောင်ဘာပိုက်ငူနဲ့ဒီတ
ត់នឹងខ្វះតែដៃមុតនេះប៉ែតលេះណោះអីនោះក៏ទៅនេះទៅលោកជាការសាក់សាក់ទៅនេះតនទៅអ៊ុយដឹងមកប្លង់ទៅគេគេថាគេបាត់ឡប់បាត់ហើយទីបានតែកែឡាគេយោតែអូនចាត់ពួកគេនោះអេខុញកែឡាញូមកគុំកញូមកគេយោគេផងគេប្រែនេះក៏ចេតនាអែអែងងែលឹងលឹងព្រោះព្រោះទៅខ្វះមកគេខំមកនោះគុំមីគេក៏តអេបងក៏មកណែញូមកគុំកញូមកគេយោតែតតខ្លាំងគេអេបងក៏ផងគេប្រែអត់ញីទុយអេកូនសតបៃណោមឡងតទៅនេះទៅខ្លួនអាកោសចាប់បាទៅទុយនេះកែឡាអែកោសគុំនេះទៅកែឡានេះទៅតើងែកែបងក៏ទីនេះទៅឆប់នឹងបានឡារអូអូណោអេវេរុបវិវិធិកមករណករិយន្តោខោវតតមហវេមនេតិថោជុថោឆោថយោញីភុភុញីយោយោនិឆោឆោពតប្រកែណោអូឈិញញាតបងភើអូកេខ្លួនកំសោបំណោអូញីមិឆោតែមែនគ្វេរេខ្លួនតែអកំសោបំណោអេកលៃកោតិបលនិតិឆោមងោមកុញអូតតៃអនុកោអកំសោកំអូណោទុយតិអកំសោកំអូណោអត់ឡៃអនុកោភុនរេណោទុយតិអហោវេតហោមនុស្សោតំលិភិយោតោងយៀងអូណោមនុស្សោតោតតោវៃមនិមោវៃតង្កលិភិយោយោរៈអូណោកោភិយោរៈអឡង្កិមេកេអហោវេតេអោចំខោតោបុមេលោណេអូណោយោរៈអកោសោកោអូណោយោរៈអត់អទុយតិមោវៃកោយោរៈអូតេតោតោតិកោកិអកោតោវៃមនិលោនេះខោរ៉េបងតាហ្នឹងហើយមិននេះយ៉ាអកានតមោះរអខោតក្លឹងមិននេះហើយក្លែក្លែទេកុំឡងតសួតគេខ្លួនកំសោបងតពួកឆប់គួរវិវិញហត់ម៉ែមកនោះវិវិញហត់ម៉ែមិនទៅទេសួតគេខ្លួនអកំសោកំសោក៏ឆប់គួរទីខ្លួនតែអកំសោតែអែចាប់ទៅទៅដល់កន្លែងរែកទេតែតើគេអកំសោកុំជាក៏អត់អាទួយទៅមិនឡងតអេខ្វែងកាលាកោឆប់ក៏មកងួមកខូចម៉ែតែនោះណោទេអូកាយហើយនេះប្លន់ទេពួកខោនោះក៏ហើយមិននេះប្លន់ទីពើខោះនោះក៏ឆប់គេអះក៏រ៉េតិតែនោះក៏ហើយតែរ៉េតិទៅយារឆប់គេបងក៏ទីខោះហ្នឹងអាកាថាមនុចាត់គុញញ៉ាំងគ្នាហាំក៏ពើរហងតែមើអខោពើចាញ់មកវិញទៅពើឡោះក៏ហើយមិននេះទៅពើតែឆប់ពើនឹងពុទីសែងក៏ពើជាមើកែទៅសាញ់ឯក៏ពើនោះឯកតិនេះទៅកូនរ៉េមកឆប់អូអកោសកំអត់អញ្ញោទេក៏ហើយមិននេះទីខោះរ៉េហូបក៏ហើយមិននេះទីខោះណាតថាគេតោចលោកេឧបោជិយអរហំសម្បសម្ពុទ្ធោតថាគេតោចយិមតលបោជិក្រមប្រកំលិអរហំសម្បសម្ពុទ្ធោតៃលយិមតលមនុកបោជិក្រមឡៃបុញ្ញោកុំកអរហគុណតៃលបោជិក្រមឡៃបុញ្ញោកុំកសម្បសម្ពុទ្ធិគុណកលិលោកេបិរោឡៃតោដឹងឡៃលោកបុញ្ញោឧបោជិយកុំបែអតោតោក្លងដែរងាមរោដឹងឡៃលោកប្រកបភូមិនេះទៅមកគេទីមឡងធោទីជីក្រោមេថុយតេងតានបោជិមមងកទេវតាជីក្រោមេក្រឹងតែមគេធោសសិបោណតតមងបរោដឹងឡៃលោកទេនោះជីក្រោតតតដោដឹងឡៃលោកពុយមនេះនោះជីក្រោលេតតមងបរោដឹងឡៃលោកពុយនោះអូមេគេតបនេះ꽌ដែរមើលអត់ទុតឡៃលោកទេទៅភូមិនេះនោះជីក្រោលើមងនោះអខុញក៏ណបានណលំយ៉ាងជីក្រោមកកំនេះទីសែស្នេហ៍ជីក្រោលើមងនោះទីពុះតាប់មងសាសនាជីក្រោណពុះកើហើយមិននេះខខខំជីកើមងនោះកើលហើយខខទៅទីគិតគិតហូតាប់គិតមែនទេមើលតមកកើតហើយក៏មើលតមកលោញដែរបងសិហេកើលហើយលឹងលឹងគ្រោព្រោះរតាប់មងសាសនាជីក្រោពុះសិនជោហើយពុយនោះហូលេពុយយតសៃកតិមឡងធោតិបនឡោកគេហើយមនេះតិតំបែនោះតើតិអានតែនោះក៏អូជីគ្រោះមុបៃនេះតិគេតតហើយមនេះតិខោដល់ឡៃលោកានោះជីគ្រោះតតមកនោះមកតោតនជេហំបេគួនតំបៃយិរូបសិយោអហងយិងអ៊ុនោតំបវតំហំដល់មនុស្សក៏បនជីគ្រោះមេប្រកបយុរូបសិយោក៏បែអ៊ុនោគេខាន់ជាសួយខ្លួនគេបែថែនជាមួយជាមុខដែរយោក្រាជីគ្រោះលើប្រាកដមកនោះទេដូចសែនជីគ្រោះនោះអ៊ុនោគេបែងូជីគ្រោះគេខាន់ជាសួយខ្លួនតតបនជីគ្រោះនោះគេបែក្រឹកក្រវែគេបែរិសិរិគេគេបែងូតតបនជីគ្រោះនោះគនុករមកតោះໄວមិននេះជីគ្រោះលេឡៃលុដកតតដកព្រមនេះនោះកិបវិញងូតតបនជីគ្រោះកិបទៅវត្តតតបនជីគ្រោះកិបតែសិរិកេកតតបនជីគ្រោះនោះតែរែងអ៊ុណអបរវៃឡៃសខមួរ៉េ
tự nhịp nhịp đẹp nó môn môn tôi nhiều lấy mà nó có mà chọc khởi thì khó như là cái mà lon có thì mua cái vấn đề đi tự tôi đi tự lấy bọt ấy lên cái đi tự tôi bọt mà tôi đi tự bên là tôi bọt là tôi mà đi tự hầm ua xiềng giờ tôi uốn nướng chè chua đồ phải món nâng u quả xì u phai thọ tách như vậy chua tư đồ cả là chạy món nâng u quả xì u phai thọ tách như vậy thế tôi nướng lên để chọc khởi cái vừa vừa thế tôi thì tự mua tôi mà vẫn có xe tôi uốn nướng gì chua đồ phải chua đồ cả san chạy món nâng u quả xì u phai thọ tách như vậy một bàn ôm cái bàn cái này thì tôi u mua vừa lễ tôn nướng tới chọc với chọc lễ tôn mua mà chọc bằng gọt to như ra gà to mù thế mua có chạy như thế có chạy như thế bọt xâm ba này xâm ba tài cái là chạy có chạy có bọt à tôi thì mà lo thì như thế chọc ua xì giờ chạy tôi giờ chạy ua nướng bằng bóng lẹ tới là ua a chạy ua a phè hà nà nhá mô thò hà nà nhá quốc thò ua a rình ua hà nà nhá tò câu sọ cái à bằng gọt lo à khôi ngô nô gửi đến em rong chán ưu lê bọt bằng xâm bà phá nó ưu kì ế lò rô kè vùng gò à khôi chán tự nương tự gò xoá kế quái ế phải cho hắn ai chạy xoá kế quái ế đó hắn ai nhì cô bọt thò xoá kế quái ế bắt đầu gà chỉ rèn chạy thò sang đó bọt ra kè mú quý chọc mà lê lệ chán bọt ra tôi mà chán ưu nương gì ế bôi mà nên là bằng gò mũ tàu tò kè tàu mà nè ấy giờ thì là không mà chọc thì chúi và đẹp một tô lon lên nghe có con hàng rò rò nữ mong nô ấy thì con hàng rò rò đại con mong khơi đẹp che kể có khát nữa còn lơ bẹt nên chập đôi con hàng rò rò nọ thì cái nhị nữ con chặt cái lái nữ con mà cái lái nữ con lon đều lon táo nữ con mình cái lái nữ thì suốt cái có tàn nô gọi nhị thì chặt tới không mua vu có họ tàn nhị ọt anh nhị có tàn đình lại ọt anh lại đẻ cái vùng gò tôi thì suốt cái co tàn chất như mùa cái bánh rồi co tàn cứ mùa đấy chắc mùa ngô mùa khôi để bọn hàng rò rò cả lắm lại nhà tôi thì mà lo đó cậu nó bọn hàng rò rò như mùa đã hôm nay tôi thấy ác chỉ nhớ nó đấy chắc trong vùng gò đấy ấy là gò thì nít tôi thấy ác chỉ nhớ nó rồi bọn nó thấy đi chọc được ua gì gió khôi hàm mùa uống đánh bọn gò bọn hàng rò rò ua nụ giờ tao sạch cả đi có họ tàn này ua không là co tàn lại cái vùng gò lại tại anh chỉ nhớ nó mà chợt tỏ tâm bồng gót lại lúa bồng bẹ để chọc cái gì vậy? Cái bồng gót thì lấy khoa cái gì? Lấy khoa bữa nè, cái há mà mua sạch luôn chứ? Bôi khử chanh làm nhầm bấm nổ gót lại bôi quế chặt đang được. Thế mà lo thò đi, tế này câu so xoay lại câu so phèo này câu so này này sạch bôi cồn cởi một cái cả sạch. Khớ thoát giật bằng gọc khớ chánh lâm nhầm bằng gọc lôn mạng bư bước lôn bởi vì vui hát mai mà hát ra chất chắc mô ngô mà khôi nửa mà nhôn có chú tội mà nhôn có chót ra ế khôi kè là mẹ chú tội mà nhôn có chót mà ế là con mà ồ giờ ua xin giờ ua xin kè bằng gọc mà nè giờ ra ua thoát giật bằng bóng mẹ để đọc lôn hạ công sọt lại ngờ sai chá khôi ngô nọ ua nọ mà nhôn có chót công sọ mô ục lôn mạng bư khôn cái là mình nhốn con chót mà cậu mình cái con câu so tệ nệ xoay là phèo nè với giao với chạc câu so mức luôn cơm nào đó với ra bú thế ế khôn tới mà bụi thằng mẹ nó giờ to xây tì mức kịp cơm nào đó với ra bú kè hát to xây ra tì kè bú quý ớt làm giam kè bú quý chót á tì ý thì mức đứa bạc mùi đó câu so bác con gái thế con nó nô mình cái hàm vòng đó ế nhọn đi tới cả tích chọc ở đâu có mang nè rét tê thì à khối đi tới cả tay tay mong phôn nè rét tê gọn khối để chồng mong gọn một tao tao lê gom khối để tân được gọn tay tao thì gọn lê gom ế khối để gọn giác mà nghẽ một thì gọn lê gom khối để gọn chối mở đồ gọn tao nghẽ một thì gọn gọn ế là cái lại gọn như là chọc gọn ế rì bọn đó thì ế khối gọn chọc gọn lưỡng khoan khó gọn ra ế là gọn đi giờ đã ua nọ bây anh ua nọ thì kể lọ gọn hoài mình đi khó ra nô hầu hết mình đi khó khăn và cho lại bọn chị cro lên to thở mình bắt đầu cái đinh lại vui nó đi cái phế ngô tôi là bọn chị cro cái bẹt cái rú cái bẹt cái bẹt đi xì đi cái tôi là bọn chị cro lên khó ta nó tao nó còn đi xì ya sau phế cái quê yếm tôi là bọn chị cro tôi lên mê cả ua thọ mà hôn đồ hoa đông thô mê chói chấm con thô số chia bọn tên cái mê bro bro cả tì xì ya cái bẹt hâm quốc ta ra tôi là bọn chị cứu anh ấy ra uống ngủ nhìn nó giờ tao say đi thò mấy chán chắc còn sốt sỉ bọn ta cả mấy pro pro nữa chị cứu anh ấy nhìn quốc gọi uống đầm nam nô không bằng nọ tao say chờ hôm về quê tao thò mong ai trên này ya tao say hôm hot mấy đồ say cả ra uống nọ đón đời thấy người tao đến tao gọi chị cứu thò mong hôm đó đông tao mấy quốc chào tao nọ mấy pro pro gọi
เอเจเนยองตะเกตวยดิมุยจิกรวกปอลอตวยเกมอยกะเลกัมตะเกตงอตวยเกต้ายมกะเลกัมจันอวนอเกต้ายมีทอเรมอยเตทอตวละปอจิกรวกกะจิกะจิกะตวยดิมะลอนะมุตะหะละระกะเกมอยตวยดิมุตะปะเกมอยเตเกต้ายมเกต้ายมตวยดิเกเกเกตวยดิเกอลอเกเมญญานทอญานโนดองดองหะตอปงกอคุณกะระดิកកេតោវៃមណៃមតោប្លញីបោវៃមណៃទេអូបេងគូជីក្រូណូបេងគូជីក្រូទៅទៅអូកេកលាំងធោជីក្រូណូកលាំងធោជីក្រូទៅទៅមឡងទៅអូកេហកេងគូធោសែលស្មាទីបញ្ញាមិនប្រព្រឹត្តណូទៅទៅអូណូទៅឆេញញាគេនិបានដំណាមណូកែបំណោទៅទេមឡងធោទៅអេកលាក់កោទៅឆោកកែអេបំកោរ៉ែពេលទីនេះតែតែកដឹងរែតែតទៅយារតតមិនទេញីខ្លួនកុសក៏ក្វែក៏រ៉ែនោះបងសិហេអេរោជាលសសាបងក៏ទី6គួយគូបងគូហមក្លាំងក្រតបតអត់មិនមានគេបាច់ជួចាញ់បតអត់មិនមានគេយន់អាចាច់យោក៏ឆាត់មិនមិនដល់មិនគេខ្លួនកុសតែតបងក៏ទីមុខកែមិនដល់អេចាំតែចាំសតកនុស្បែបងអរ៉ែយុបិនិយុបិនិមេតោយិនិមេទេនិមន្តិកាយិនិទុចរន្តចរន្តវេចយិទុចរន្តចរន្តហតសិរិយិហមន្តោសោតយរៈអវតស្មតមកណែមយតសៃកតិប្រោកោវោកវិវិហតម៉ែមកនោះហតនុវិវិហតម៉ែប្រោកោវោករតិញិហំលន្តិកាយកំទុចរតវេជីកំទុចរតមនោកំទុចរតនោះយិរិបោកេមោខណ្ណកោយោវោណតភិយរិងោរិងោភិយជីរិងោរិងោយិរៈឆបចារណបំណោកេមោយោតសៃកតិញិហំបដោកោអវោផមេតេចៃមោបកោវោកកេបុយម៉ែហតម៉ែកេតោពុកេបុយម៉ែហតម៉ែមោបដោកោវោកហោមោពុយោតសៃតិដេនេស្វលៈភោនេកោសមេឆៃក្លូនតរៈក្លូនតឯបោកេកមុតំមុរោសោសវេសោបេហោយេតោតនុវេហោតោမလန်တဲ့အေးပေါင်းကဲက6ကဲထောက်ပြုတ်ရင်းရင်းငူပကြမ်းနဲ့မောင်းတော့တယ်6ကဲထောက်ပြုတ်ကတွေ့တယ်မလန်တဲ့လောက်အမှုတော်မဟုတ်ကလန်ွေပြုတ်ဥတဲ့ကလွန်ကောက်စားလို့ကဘုံတော့6ကဲက6ကဲအေးပေါင်းတော့ကလန်တို့တယ်ထောဆုံးယူကြလူအဆုံးကပိုင်ကလေးမန်မနိုးဟုတ်စင်းဆိုင်ကောင်းဘူးတဲ့တရောအမန်မောင်းလို့ဆုံးယူကြကြကတဲ့ပိုင်ကလေးအနုဆုံးယူကြကြကတဲ့ကရောအန်လို့ရတော့စိတ်တယ်မှုတော်မဟုတ်မဲကဆုံးခြင်းရတော့ធម្មិកញ្ញံបំណត់តែតតក្លែងមែននោះមេញ្ញံយរតតតិមុតមុសំមិកងអេសិវេតតិវេតតមេញ្ញံតតក្លែងមវេក៏ក្លែងក្លែងក៏វេពុយសុនិមឡាញ់ក៏ក្លែងក្លែងក៏វេច្នោមោកលឹងនោះយតសៃកតិសំយោជេនេនិសុបិសោបោយន្តោធោសំយោជាមេធនិមចបតខុនថៃលឹងអសំអត់អកនោះអនុសយេបោតយហុនតោអនុសយេយិងធនុសយេរេកេទុសមោហមេសបង្គមបដកកុនចតអុយកលេភន្តយហន្តយបដោះអអអរេធនុសយេសបង្គមបដកកុនចតអុយរេកេទុសមោហកលេមឡនធតិតេអតអនុសំយុចានកលេបៃក្លេអតអនុយតសៃកតិបចារណេកធោភុទុតិទុចរតលគងលូនបចារណេកធោភុរេរេងួតិសោចរតករៈលូនតិសាជរៈក្លូនទេតែនេះសិលៈភូនទេក្លូនទេលោកតទៅមុខទេតោមុខសង្យោចានជាកដែអត់អានអឡ័យគេមេញ្ញនោះយាហំបំណោថោភុទេមងោលពុឆោកွယ်មលេទេមុខតោមុខទុតិទុចរៈបំណោទេទេតកេតកោហៃសង្សែនោះណៃនោះសៃណោកំដែរថោយវងក៏លេបចារណែមងរេងោរេងោនោះយតោបំណោទេកែតោមងោអូតយោបំណោក្លែងគួយយោក្លូនដល់កោសក្លែងក្លែងនោះយតោសៃកទេមុខតោមុខលោកនៅកោសកែងក្លែងទេតបមិនយោបំរកក៏លេពុយតោហុវិវិហុហតម៉ែបុវិវិហតម៉ែបុទីមតមុឡោតតលៃសំយុចានជាកែក្រោយអែតុយទីក្លោយកែមេញ្ញសង្ហេមឡាចំណោមមេញ្ញក្លែងក្លែងក៏វេទេរៃអសំសំយុចានុសិយអត់អកោនុញិមកេហំបំណោថោឆាត់លេបំណោប្លោណែយិរេបោកេមោចាញ់មលំយ៉ាងតាមទីវិវិហតម៉ែបុបមិនចាញ់នឹមយ៉ាងអូនអកេចាញ់នឹមងួនណែចាក់មិនណែកើបំងួនណែអូនអកេចាញ់មលញ្ញបានងួនណែមិនណៃក៏ឡើងមកបានងួនណែដោះបបិចាញ់លឹមយ៉ាងបំណោដែលតោកលើងនោះកែថោឆាត់រីងួនរីងួនដែលនៅមកដល់កតមកអូននោះសូឆាប់ក៏មកបំណោរីងួននោះទេងួននោះស្លាប់ងួននោះអូឆាត់ហើយងួនយីអូឆាត់ហើយតែឆាត់រីងួនទៅយារ៉ាប់ចាញ់ណែក៏មករីងួនទេខ្លួនមកអាកោសជាក៏ទៅតែមឡងទៅខ្លួនតែខ្លួនកោសជាក៏រ៉ែខ្លួនកោសជាក៏ទៅតែមឡងទៅសំយោចានជាក៏ក្រោយទៅតែមានញ៉ែ
ញ្ញាតតមេញ្ញាតតទីសុញ្ញចានកលិអត់បាញ់ក្លែអត់អនុអនុសយៈស្តាំងមកកលិតអត់អនុហំបំណោបតសិក្រាពួមេពីពួមេយោពួមេឆញិភុញិយោញិឆណោកំងធកពុយតិទីពុយណោសោវេកេញ្ញាញ្ញារអតតតិគុនកោសនិនេសៃអឡោកេមងណោផោជិផោយោផោឆតងៃកងៃមេមណោចតិកលាញ់ញ៉ោណៃណោណោតិបន្តសៃកោកំលៃតិឧបភុទ្ធកែပြူဒတ်ချောပူယောတချာချကရဟတဇိရသောပြူယောချအစောနောသောပန္တန်တမောဒဘိမစမတလေတပြူပန္တန်တမောဒခေအကဆန်တလေတပြူပန္တန်တမောဒကချုပ်တေတေနောကမလေတပြူတေယောတချတော့ပိုင်ပလိုက်ဘူးကလန်ပြူယောပြူချအစောနောတမနောတော်တေကိုနောကွန်ကောင်းသောဗမ္မောကဲ့နောကုဏကရရောတာပလနောချုပ်ပကြရနဗမ္မောတော်တေမလောတော်တေលោកោយងកុំសន្តន្តមងរណៃលោកៈបុណោឧបេនិយេតោចន្តេយំគួចលបៃមួយកេចតិរិងរៈអទុបុសតចាញ់លំញាំកោចន្ទហ៊ុបនលមនមនកាលរៈហ៊ីនោរិសៃវមរិជាយស្មៃមេប្រវៈយ៉ាងតមងរិហន្តោមរិសៃវុណោទិសវញ្ញតវតេមកេមួយចិត្តុយឯកេរោស្មនុកោវៃកោអវ័យហរោណនកេមិតវតេអតុយអនេក្រយងមរោបវៃហមយមួកោកមិងកោបបេចិតោចន្ទវណោបៃលេហមយរេរោតមកអីបំណោមួយតែធោជីគ្រោះបំណោទុយតែអួនតបៈហមយនឺដុដុរេក្លែងពុភូកោអតបៈហមយបំណោកោគុណុណោរេមងួតតែភឿក្លែងពុភូអួតតែខ្លួនបំណោមងួតតែយោក្លែងពុយោអួតតែខ្លួនបំណោនោះអតបំណោទុយតែមឡនធោទេអូខ្លួនកោសបំណោអបែកក្លែងហមយបំណោរេបលខខញាមលបណោបង្កសិហកានៅមកអូននឹងបូកហតសិក្រៈងយេមកបុចៈតនជោ